सहनाववतु सहनौ भुनक्तु सह वीर्यङ्करवावहै तेजस्विनावधीतमस्तु मा विद्विषावहै। ॐ शान्ति शान्ति शान्तिः। अखण्डमण्डलाकारं व्याप्तं येन चराचरं तत्पदं दर्शितं येन तस्मै श्रीगुरवे नमः। अज्ञानतिमिरान्धस्य ज्ञानाञ्जनशलाकया चक्षुरुन्मीलितं येन तस्मै श्रीगुरवे नमः। गुरुर्ब्रह्मा गुरुर्विष्णुः गुरुर्देवो महेश्वरः गुरुरेव परं ब्रह्म तस्मै श्रीगुरवे नमः। व्यासं वसिष्ठनप्तारं शक्ते पौत्रमकल्मषं पराशरात्मजं वन्दे शुकतातं तपोनिधिं। व्यासाय विष्णुरूपाय व्यासरूपाय विष्णवे नमो वै ब्रह्मनिधये वासिष्ठाय नमो नमः। Singapore Saurashtra association organise కరరి అస్కితంగా global Saurashtra association organisers కరరి అదంగా ஜாதுல மகாபாரதம் ಚೊಕ್ಕಟ್ಕೊಂಡ್ ಚಲ್ತಾಗೆಲ್ಲ ಸತ್ತ ಇಂದ ರಮಣಿದಾನ ಔರಾನಿ ಫ್ಯಾಮಿಲಿ ತಂಗ ಮುಯರ್ಚಿ ಕೇಳಲೆ ಸತ್ತ ಸುಬ್ರಹ್ಮಣ್ಯನ್ ದಾನಗು ಮಹೇಂದ್ರ ಬಾಬು ದಾನಗು ಸತ್ಯ ದಾನಗು ಹಿಂದ ಎಲ್ಲ ಪ್ರೋಗ್ರಾಮ್ ಆಗ್ಲೇ ಸತ್ತ ಅಸ್ಕಿ ಭೈ ಬೈನನಿಗೂ ನೂನು ಮುಖ್ಯಂಗನು ಇಕ್ಕುದಂಗ ಮರಮ್ಮನ್ನು ಬರ ನಮಸ್ಕಾರಗಳು ಅಸ್ಕಿದಂಗ இந்த சித்திரை ಎಲ್ಲ தமிழ் வருட புத்தாண்டு வாழ்த்துக்கள் முதல்ல సంగుళ్ళర్త ಭಗವಾನ್ ಕೃಷ್ಣ ಭಗವಾನ್ ತಂಗ ಅನುಗ್ರಹಮಾಲು ಅವರ ಸೌರಾಷ್ಟ್ರ ಜಗದ್ಗುರು ಶ್ರೀ ನಡನೋಬಲ್ನಾಗಿ ಸ್ವಾಮಿ ಅನುಗ್ರಹಮಾಲು ಇಲ್ಲ ಮಹಾಭಾರತಂ ಸಂಗತವಂಡ ಭಾಗ್ಯ ಬಿರಸಿ ಏವಳ್ವಾರು ಮವಿನು ಇಂದ್ರಪ್ರಸ್ಥಮು ನಾರದ ಮಹರ್ಷಿ ಅವರ್ಯ ನಾರದ ಮಹರ್ಷಿ ಅವಿ ಪಾಂಡವರನ್ನು ಜೋಳು ತುಮಿ ಅಸ್ಕಿ ಒಟ್ಟುಮೆಗನ್ ರಹನ ಕೊನ್ನಿ ಒಂಡ ಆಸ್ತ ಹಾಲು ತುಂಗ ಅವಿನು ಒಂಡನಾ ಒಂಡನ ಅವಿನು ಜಡ ಉಡಹನ ಮೆನಿ ಮೆಂತಿಗಿನು ಒಂಡ ನಿಗಳ್ಚಿ ಸಂಗು ಚಲೆಯ ಸಂಗುಸುಗೊಂಡ ಚರಿತ್ರಂ ಮೆನಿ ಮೆನಿನು ಸುಂದನ್ ಉಪಸುಂದನ್ ತಂಗ ಚರಿತ್ರಂ ಸಂಗರ್ಯ the ಬಹಿನ್ ತನು ಕೋನ ಹೊದ ಸಿಕ್ಕ ಒಟ್ಟುಮೆಗನ್ ಹರಿಯ ಬ್ರಹ್ಮ ಜೋಳವಿನು ತನು ಕಾಯಿ ವರ ಮಾರಿನ ಕೊನ್ನಿ ಅಂಗ ಮಡತ ಮುಸನ ಸೊ ಮೊನ್ನ ಮಿನಿವಿನ ಮಿದಿದನ ಬಾನ ಮಲ್ಲಿ ಮರುವಾಯ್ ತವಿರ ಬರಾಡದಂಗ ಹಾಲ ಅಂಗ ಮರಡ ಹೊನ ಮಿನಿ ವರಂ ಫಳರಿಯ తెల వరం అభ్యర్థరు కూదగా ಮೆನ್ಕಾನ ಹಿಂಸಕರರಿಯ ದೇವತನ್ನು ಹಿಂಸಕರರಿಯ ಋಷಿಯನ್ನು ಹಿಂಸಕರರಿಯ ರುಚಿ ಕೂದನು ಬ್ರಹ್ಮ ಜೊಳ್ಚಿ ಪಾಯಿಂಬಡರಂಗ ಕಬಡ ಮೆನಿ ಮೆನಿ ಕದುರ್ಸಿಯ ಬ್ರಹ್ಮ ಸಿಯಾಸ್ ಸರಿ ಏನು ಕಾಯ್ ವರಂ ದೀರಿಯ ತೆಲ ದೀದನು ಮಲ್ಲಿನ್ ಮೊರಾಯ್ ತವಿರ ಬರಾಡದಂಗ ಮೊರಾನ ಮಿನಿ ಮೈ ತಂಗ ದೀದಂಗ ಮಲ್ಲಿನಿ ಅವನಮನ ಉಂಡ ಕಾರಣ ಪಜನ ಕಾಯ್ ಕಾರಣ ಕೆರೆಂಗೋ పొదుగన్ మల్లతక కే ಕಾರಣ ಸರ್ ಥೊಡದನ್ನ ಕಾಸ್ ಅನ್ನ ಹಾಲ್ ಮಲ್ಲನ್ ಬಟ್ ಮಾರಿ ಹಂಗ ಮಲ್ಲತ ಮಾರಿ ವಾಯ್ಪದೆ ಕಾನಿ ಅದು ಬೆಟ್ಕಿನ ಕುಚ್ಚಿ ಮಲ್ಲನ್ ಮೈ ತೆಲ್ಲಪಾನ ಕೆರೆಂಗ ಮೆಂತಿ ಬ್ರಹ್ಮಾವಿನೋಡ ಸಿಂಗಾರ್ ಬೆಟ್ಕಿ ಸೃಷ್ಟಿ ಕೆರಾಸ್ಮನ ಒಂಟ ಒಂಟ್ಲೆ ತೆಗ ಅಂಗ ಅವಯವ ಮಸ್ಕಿ ಸಾಮುದ್ರಿಕ ಲಕ್ಷಣ ಮಿನಿಮನನ್ ಕೊನ ಕೊನ ಕೋನರ್ ಹನ ದೊಳ ಕೋನರ್ ಹನ ನಾಕ್ ಕೋನರ್ ಹನ ತೋಣ್ ಕೋನರ್ ಹನ ಕಾನ್ ಕೋನರ್ ಹನ ಹಾತ್ ಕೋನರ್ ಹನ ಪಾಯ್ ಕೋನರ್ ಹನ ಮಿನಿ ಸಂಗನ್ ತೆಲ್ಲೆ ಮಾರಿ ಸೃಷ್ಟಿಗೈತೆ ಅಮ್ನ ಫ್ಯಾನ್ ಸಿಂಗಾರ್ ತೆಗ ನಾವು ತಿಲೋತ್ತಮ ಸೃಷ್ಟಿಗೈತಿ ತೆಜಳು ತೆಡು ಸುಂದನ್ ಉಪಸುಂದನ್ ಮನಿ ದೀದನು ಸರ್ ತನು ಕಾಯ್ಗೆರ ರಾಸ್ಮನದಿ ಮೆನ್ಕ್ಯಾನು ದೇವತನುಗು ಅದು ಋಷಿನುಗು ಪ್ರ ಜುಕ್ಕು ಹಿಂಸಗೆಲೆ ಸರ್ ತೆವಚಿ ತೆಂಗ ದೀದಂಗ ಅವಿನು ತೆಗರಾಲ ಅವಣ್ಣ ತು ತೆಂಗ ವೆದುರ್ ಚೆ ಹಿಬ್ರನ ತೆನ್ ದೀದನು ತೊಗಸಿ ಆಸ್ತ ಪಣ್ಣ ಹೊರಾಟ್ಕೆಲ್ನ ನಿಮ್ಮೆಲ್ಲುನ ಸದಮಾಂ ದೀದಂಗ ತೆಗರಾಲವನ ತೆಲ ಮಾರಿತು ಕೇರಿ ಮೆನಿ ದಂಡುಡಾರಿಯ ತನ ತಿಲೋತ್ತಮ ಅವರ್ತ ಹಳ್ಳು ಚಲಿ ಚಲಿ ಅವರ್ತ ದುದೂರಿದನು ಸಾರಿಯ ದೀದನು ಕಾಯ್ರಬಾ ಸಿಂಗಾರ್ ಬೆಟ್ಕಿ ಅವರಿಸ್ನ ಮಿನಿ ಮೆಲ್ಲರಿಯ மானல்லவோ கண்கள் தந்தது மயிலல்லவோ சாயல் தந்தது தேனல்லவோ இதழை தந்தது சிலையல்லவோ அழகை தந்தது ಮೆನಿ ಕಣ್ಣದಾಸನ್ ಹೊದಿರಿಯ ಗೌರಾಯಿ ಎಂಗ ದೀದಂಗ ಕಾಯಿ ಗವತಗಳಾಗ ತೆನ ದೀದನ್ ಗವಾರಿಯೇನ ಹತ್ ಸಿಂಗಾರ್ಸ ಮೆನಿ ಮೆಲ್ಲರಿಯ ರೆಗುತ್ತ ಅವ್ಯರ್ಥ ಅವಿನ ಸೋ ದೀದಂಗ ಸೋ ಸೀದಿಗಿನ ಫಿರ್ ಸೋ ಚಲಿ ಜೇಡಾರ್ಥ ತೆವಳು. ಬಿಸ್ಸ ಜಾರಿಯ ಸುಂದನ್ ಜಾರಿಯ ಜಿಗಿನ ತಗ ಜಯನ ಹಾತ್ ತು ಕೋಟ್ ಜಾರ್ತ ತು ಕೋನ್ वगैरे ಪುಸರಿಯ त्याला ना ಉಪಸುಂದನ ಅವರಿಯ ತೆನಾವಿ ಈಗ ಧೈರ್ಯ ಹಾತ್ ಹೆಲ್ಲಿಗಿನು ತು ಕೋನ್ ಮಿನಿ ಸಂಗಿ ಎದ್ದಿನ್ ತೊಗಾಮಿ ಸೀರಾ ಅನ್ನಾಗಿರಿ ತನ ಮೆನರೆ ಸುಂದನಿ ಸೋ ಮರಚಾರ್ಯ ಉಪಸುಂದನ ಹಾತ್ ಹೇಳಿ मी हात धेलरिय मग पारी ग मी होराट केलन जारिय मी म्हड मी दादा त्याची होराट केले ना भावी होई तो आंबा माదిరి हात हेड అని म्हणारे उडना उपासंदान म्हणारिया तुम्ही हात हेडा मुदुला मी ಅವಿನ ಈಗ ಹೊರಾಟ್ ಕೆಲ್ಲನ್ ಜಾರಿ ಕೊಪ್ಪಿಯಂ ನನ್ನದನ್ನು ಕಾಯೋ ಪ್ರೇಯಪಡ ರಾಸಿ ತೆಲ್ಲ ಕೆನ್ನ ಹೊರಿಯ तुंग ಅವಿನ ನಮ್ಮ ಹುಂಡಿ ಮಾರಿ ಹೊಯ್ಯಾಯಿ त्याची तुम्ही हात हेडा म्हणारिया मी तो हात हेड मी हात हेड केरी दीदನ್ನು मಲ್ಲ ನಿಗ್ಲರಿಯ ಎನ काय म्हणारिया मी दादा मी ಸಂಗರಿಯ ಹೊತ್ತ ತು ಐಗುನ ಹೊರಿಯ ಕೆರಿ ಸುಂದನ್ ಮನಸ್ನ ಉಪಸುಂದನ ಒಪ್ಪುಲನ್ ದಾದಾ ವೆನಕಾಯಿ ಕೊಬ್ಬಿಮೋ ಉಂಡ ಜಮಾನ್ ನನ್ನಾನುಗು ಮೊದಲದ್ದನ್ ಹೊರಾಡ್ಕೆಲತ್ತ ಊರಿಮೆ ಮುಗಸತ್ತ ಕೆರಿ ಮನಸ್ ಸೋದಿದನ ವಾಕ್ವಾದಂ ಕೆರ ನಿಗ್ಲರಿಯ ಬೋ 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 ಬ್ಯಾನ್ ಹೊಯ್ಯಾರಿಯ ಕಡೇಸಿ ಕೈಕಾಲಪ್ಪು ಮನನ್ನ ಕುಬಿಂ ಜುಕ್ಕು ವಾತ ವಾಕ್ವಾದ ಮುಟ್ಟಿ ಮೋಜ ಬ್ಯಾನ್ ಹೊಯ್ಯ ಮನ ಮಲ್ಲ ನಿಗ್ಲ ಮನತ್ತೆ ಮಾರಿ ಹೊಯ್ಯಿ ದೀದನು ಮಲ್ಲ ನಿಗ್ಲಿಯ ಪಾಡು ಕಸಕ ಮಲ್ಲಿ ಕಡೇಸಿ ಎಗಗಳ ತನಪಿಸ್ಕುದ ತೆಗಗಳ ಎನಪಿಸ್ಕುದ ದೀದನು at a time ಗೆಳ ಪಿಸ್ಕ ದೀದನು ಮಜ್ಜ ಯೋಚಿಸಿ పెణ్మోహ మనత భావన తెల్ల ಔಡಿ ಅಮ್ನದಿ ನಾಸಂ ಹೊಯ್ಯಾಯಿ ತವಚೀಸ್ ನಾರದರು ಮಹರ್ಷಿ ಎಲ್ಲ ಖೇನಿ ಸಂಗರ್ಯ ಎಲ್ಲ ಚಾಲೆಯ ಸಂಗರ್ಯ ತವಚೀಸ್ ಭಗವದ್ಗೀತಾಮು ಭಗವಾನ್ ಪಾರ್ಥನು ಕಾಯ್ ಸಂಗರ್ಯ ಕಾಮ ಏಷ ಕ್ರೋಧ ಏಷ ರಜೋ ಗುಣ ಸಮುದ್ಭವ ಮಹಾಶನೋ ಮಹಾಪಾಪ್ಮ ವಿದ್ಯೇನ ಮಿಹ ವೈರಿಣಂ ಕಾಯ್ ಸಂಗರ್ಯ ಮೆನ್ಕ್ಯಾನ ಥೀನ್ ಗುಂಡು ಸತ್ತ సత్వగుణం రజోగుణం తమోగుణం అని తమాం తెల్ల రజోగుణ హలసి కామం మెనత అవరియ కామం మెనకాయ ఆస్త ఆస్త ಔಡಿಯ ಮೆನದಿ ಕಾಯ ಮೆನದಿ తెల్ల ఆస్త న్యావుగా నాస్త మెన పర్వని సరహాన తోడదంగ ఇకే అనుభవించే ఇకే అబ్బేకాయ పున్న అంగున్ పజ మెల్లవై తెల్ల మొట్టం నా తెల్ల ఆస్త చలని తెగ కోన్ తడైకే రాస్ మెన తెగ హొల రాగవడై తెల్ల క్రోధం అయ్యాయి కోపం అవినుసి వదీ ಎಲ್ಲ ಮೊನ್ನಮೂತ್ ಹೋಲಿತೆ ಹೊಲ ವಿರೋಧ ಮಾತ ಕ್ರೋಧಂ ಹಯ್ಯಾರ್ಯ ಆಗ ಎಲ್ಲ ಹಾಲು ಆಸ್ತ ಹಾಲಿ ಕೂಯಾವರ್ಯ ಎಲ್ಲ ಮೊಟ್ಟಂನ ಅಂಗನ್ ಕಾಯ್ ಸಂಗರಾಸಿ ಆಮಡ ಗೀತಾಮ ಸಂಗರ ಕ್ರೋಧಾತ್ ಭವತಿ ಸಮ್ಮೋಹ ಸಮ್ಮೋಹ ಸ್ಮೃತಿ ವಿಭ್ರಮ ಸ್ಮೃತಿ ಭ್ರಂಶಾತ್ ಬುದ್ಧಿನಾಶಃ ಬುದ್ಧಿನಾಶ ಪ್ರಣಶ್ಯತಿ ಮನರ್ಯ ಭೀಮಲ ಕಾಮ ಆಸ್ತ ಹಾಲು ರಾಗವರ್ಯ ರಾಗವ ತೋಳು ಮೋಹ ಮೌಡರಿ ಕಾಯ್ಗೆರರಿಯ ಮೆನತ ಕಳಾನ ಆರ್ತರಕಾರನకు ಬುದ್ಧಿ ಮಟ್ಟು ಮನನ್ ರಾಗ ಉಡಿಯ ಮನ ಕಾಯ್ ಚಲೆಮಿನಿ ಕಳಾನ ತಲ ಮೋಹ ಮೌಡಿಯ ಮನ ತೋಳು ತನ ಕೆಯ್ಯ ಚೊಕ್ಕಡಿಯ ಪರ ಸಿಕ್ಕಿರಾಯ್ ತಲ ಪೂರ ಹೊಡಂಜೆಡೈ ಹೊಡಂಜಾತರು ಕಡೇಸಿತನ ಚೌದೆಯಪುರ ನಿಹಿತಗು ಕಡೇಸಿ ಎಲ್ಲ ಮಣಿದ ಪಿರವಿ ವಿತಾ ಹೊಯ್ಯ ಪ್ರಣಶ್ಯತಿ ಮನರಿಯ ಅಗೊಂಡ ಆಸ್ತ ಇಕ್ಕದುರ್ ಕೊಲ್ಜಾರಿಯ ತಲೆ ಮಹಾ ಅಶನಹಾಮ್ನರಿಯ ಅಶನಹಾಮ್ನ ಕಾಯ ತೊಡದನು ಖಾತ್ಮ ವ್ಯಾನ್ ಪಿರವ್ ಇಕೆ ಕಾಯ ತೃಪ್ತಿ ಲೈನ తెల్ల మారిన ఆస్తయమిను ఆస్త కామం అవిను మహా అశనం ఇక్క అనుభవించకాయ ఇక్కే అబ్బేకాయ తృప్తి లేన తొడదను ఇక్క రూపాయి జోడించారాన్ అంగున్ పజ మిడారాన్ తెల్ల మాదిరి మహా అశనహ మహా పాప్మ ఇలా ఆస్త ఔడియం కోయదన మెనే చల్తకెళ్ళిన తెల్ల అబ్బునో మన తొచ్చి ఇక్కేయ అధర్మ వాడు మస్కి జానిలన్ కే పాప కార్యం మసికరన్ ఇహ వైరిణం విద్ధీమనర్య వైరిమన ఎదిరి శత్రువెని హుడుల్నో అಲ್ಲ కామము ರುಚಿ ಕಾಮಂ ಬ್ರಾಹ್ಮಣ ಮೆನಿಗೇನು ಭಗವಾನ್ ಗೀತಾಂಬಳಿ ಸಂಗರ್ಯ ತೆಲ್ಯಾ ತೆಲ್ಲ ನಾರದರು ಪಾಂಡವರ ಸಂಗರ್ಯ ತೆವಚಿ ತುಮಿ ಅವನು ದ್ರೌಪದಿ ಕುಚಿ ಮೆನಿ ಮೆನಿ ತೆಲೆ ಹೊಲ ತೆ ಹೊಲ ಪ್ರೇವಸತ ಮೆನಿ ಉಂಡನ ಉಂಡನ ಮಲುಡ ಹೊನ ಒಟ್ರು ಬೇಕಾರ ಹನ ತುಮಿ ಇನ್ನು ಎಂತಿಗಿನೋ ಕಾಯಿ ಮೆನಾರಿ ಮನ ತೆಲಗ ಉಂಡ ಉಂಡ ಉಡನ್ ಪಡಿಕೆ ಮಾರಿ ಕೆಲ್ಲುವಾಯ್ ಮುದುಲ ಆತಾವಿನು ಯುಧಿಷ್ಠರು ಉಂಟ ಹೊಸು ದ್ರೌಪದಿ ಸಂದಾಡಿ ಸಂತೋಷಕಂತ ಹಂದ ಲಗ್ತಾವಸು ಭೀಮನ್ ಕಿನ್ ದ್ರೌಪದಿ ते ಲಗ್ತಾವಸು ಅರ್ಜುನನ್ ಕಿನ್ ದ್ರೌಪದಿ ते ಲಗ್ತಾವಸು ನಗುಲನ್ ಕಿನ್ ದ್ರೌಪದಿ ते ಲಗ್ತಾವಸು ಸಗಾದೇವನ್ ಕಿನ್ ದ್ರೌಪದಿ ಫಿರ್ ತವಜಾದು ಯುಧಿಷ್ಠರನ್ ಸಂಗಾಡಿ ದ್ರೌಪದಿ ಎಲ್ಲ ಮಾರಿ ಹೊಸು ಉಂಟುವಾಳ್ ಉಕ್ಕೋತನು ಸಂತೋಷಕಂತ ಹವ ತೆವಳು ಒಂಟನ ಒಂಟನ ಮಲ್ಲಿನಿ ಅವನ ತೆಲ ಮೊಟ್ಟನ ತಿಸನಿ ರಾತವಳು ಆತ ದ್ರೌಪದಿ ಅಂದಪುರಮು ಏನೋ ಯುಧಿಷ್ಠರನ್ ಹೇದಿ ತೆವಳ್ ಒಂಟನಂಬ್ಳಿ ತೆಲ ಜೇಡ ಹೊನ ಬಿತ್ತರ್ ಸನ್ನಿಧ್ಯಾಸಿ ಮಿನದಿ ದಂಡನೆ ಕಾಯಂನ ಒಂಟ ಹೊಸು ತನಾವಿನ ದುಸರ. गाम ಎಲ್ಲ ಹಾವನ ಜೇಣ यात्रा जारी मारी जेणा त्याला मारी तुम्ही उडान पटिके केलवाई त्या थोडं बघ अंगण काय तैरस म्हणती याಸ भारतम त्याला निवाय दुसरा तमाम तैरसी ಉಂಟ ಉಂಟ ಹೊಸು त्याला मुसातर युधिष्ठिर संगाटी ಉಂಟ ಹೊಸು ಸಂತೋಷ ಹಿಡಿಗಿನು చాకాగిర అగ్ని ప్రవేశం కడతాను పాంజాలి అగ్ని ప్రవేశం కెత్తి వచ్చాదు భీమన్ సంగాడి రాతన్న. సో ఉంట ఉంటవాడు అగ్ని ప్రవేశం కరతన్న కన్నా అగ్ని పంచభూతము జుక్కు పవిత్రం హేయ त्यातीन ರಾಮಾಯಣಮು ಆಮೆ ಉಂಡ ನಿಗಳ್ಚಿ ಸಾರಿಯಕೈ ರಾಮರು ರಾವಣ ಮರಡತರು ಆಂಜನೇಯರ್ಲೋಡ್ ಸಂಗರ್ಯ ಸೀತಾ ಬೊಲ್ಯ ಅಮನರ್ಯ ಸೀತಾ ಬೊಲ್ಯ ಅವರ್ಯ ಬೊಲ್ಯ ವೆತ್ತರು ಪ್ರಯೋಗನ್ ಕೊಂಡ ಅಳ್ಳೈಗಿ ಮೆಲ್ಲದಿ ಕೊಂಡಳ್ಳುನ ಏಕಾಯ ರಾಮರು ಕಾಯಿ ಹೊಡಾರೆ ಮನದಿ ಮೆನ್ಕ್ಯಾನಸಿ ಕಾಯಿ ಅಪವಾದಂ ಭಾವನ ಮೆನ್ಕ್ಯಾನ್ ಬೆದರು ಸೀತಾವಿನ ಪವಿತ್ರಂ ಸತನ ಮನೆಯು ಎಲ್ಲ ನಿರೂಪಣಂ ಕೆನ್ನ ಮನ ತೌಚಿ ಕಾಯಿಗೆರ ಗೋಸ್ತಿ ತನು ರಾಗವೆ ಮಾರಿ ವತ್ತಗೆರಾರ್ಯ त्या सीता ತಂಗುಲು ಹಾರಾನ ಅಯ್ಯೋ ಇಲ್ಲ ವತ್ತ ಈಗ ಉಚಿಯ ಮಿಕ್ಕದಿ ಹೊತ್ತಾಗಿರಿ ಮೆಂತಿ ಅಗ್ನಿ ಪ್ರವೇಶಂ ಕೇರತ್ತ ಒಳ್ಳೆ ಅಗ್ನಿ ದೇವನ ಸೀಚರ್ ಬೊಲ್ಲಿ ಅವಿ ಇಕ್ಕ ಕರ್ಪು ಕನಲ್ ಮಿನಿ ಸಂಗರ್ಯ ತೆ ಮಾರಿ ಅತ ದ್ರೌಪದಿ ಅವಿನು ಅವತೋಳು ಕೊಮಾಂಬ್ರಿ ಅವ್ರತ ಯಾಗ ಅಗ್ನಿಂಬ್ರಿ ಸವಿತನ ಅಂಜಲಿ ನಾವಿನ ಒಂಟ ಒಂಟ ಹೊಸು ಪಾಂಚಿದಂಗ ಹೊರಾಟ್ಲಿರ್ತ ಹಾಲ್ತ ನಾವಿನ ಕರ್ಪು ಕರಸಿನ ಹಾ ಮಿನಿ ಎಸ್ಕಿ ಮೆಂತವನ ಏರ್ಕನವೆ ಗೇವಾಳ್ಬಾರು ಸೀದಿಯೆ ನಳಾಯಿ ನಿಗನ್ ಹೊದಿತ ಚಾತ ನಾವಿನ ಸನಿ ದೇವ್ ಜೋಡ್ ಪಾಯ್ ಪಳ್ಳೆ ಹಲುಸ್ತಲ ಮಾರಿ ಪಾಂಚಿದಂಗ ಹೊರಾಟ್ಕಿಂತು ಪಾಂಚಿದಂಗ ಹೊರಾಟ್ಕಿಲ್ಲ ಅಂಬಳಿ ಒಕ್ಕೊಕ್ಕ ಆಳ್ತ ನಾವಿನ ಅಗ್ನಿ ಪ್ರವೇಶಂ ಜೀಲಿ ಜೀಲಿ ಅವರ್ತ ಅವನ ಮೆನೆಸ್ಕೆ ಅವರ್ಯ ಕೂಯ ಸಮುದರ್ಯ ಸಕ್ಕ ಸಾಮಿತ್ಯ ಮಾರಿ ಕಿರವೆಸಿ ಮೆಂತ್ಯ ನಾರದರು ಚೊಕಟ್ ಪೂಜೆ ಗೆರಾಸಿ ತನ್ನ ಅಸ್ಕಿ ಉಪಚಾರ ಕೇರಿ ಖಳ್ಳಿಗಿನ ಇಲ್ಲ ಮಾರಿ ತುಮಿ ಒಟ್ಟುಮೆಗನ್ ರಹನ ಚೊಕಟ್ ಸಂತೋಷಗನ್ ರಹನ నేను సంగీది తన జేడది కొబ్బియో నారద రವೆಕ್ಕ ಕೈದಿ ಉಂಡ ಅರಿವುರೈ ಸಂಗ ಅಸ್ಕಿದಂಗ తెల ಸವಾಯ ತವಿನಂ ಪ್ರಹ್ಲಾದನ್ ಕೋಡಂ ರಹತೋಳು ನಾರದರು ಅಷ್ಟಾಕ್ಷರ ಮಂತ್ರ ಓಂ ನಮೋ ನಾರಾಯಣ ಮಂತುರ್ಸಿ ಕಡ್ಡಾರಿಯ ಓಡಂ ರಹದ ಐಕ್ಯ ಹಾಲು ಪ್ರಹ್ಲಾದನ್ ಕೋನ ಭಕ್ತನ್ ಕೋನ ಹೊರೆ ತೆಂಗ ಬೋಕ ಐಕ್ಕವಾಳ್ ಮೆನರಿಯ ತೆಗ ನಾವು ಹಿರಣ್ಯಾಯ ನಮಃ ಮೆನ್ಮೆನದಿ ನೀನಿ ನಾರಾಯಣಾಯ ನಮಃ ಮೆನಿ ಮೆನೋ ಮೆನಿನು ಕಾಯ್ಗಾಯ್ಗರೆಗ ಒಪ್ಪುಲರಿ ತಿಕ್ಕ ಉಂಡ ಭಕ್ತಿ ತೆಗ ಅವರಿಯ ತಲೆ ಮಾರಿ ದುರುವನು ಸಾತೋಳು ತನ ರಾಣಂ ರಹತೋಳು ನಾರದರು ತೆಗವೇನು ಹೇಗೆ ಓಂ ನಮೋ ಭಗವದೇ ವಾಸುದೇವಾಯ ಮೆನಿನ ಮಂತುರ್ತಲಸಿ ಕಡ್ಡಾರಿಯ ತೆವಚಿ ಜುಗುತೆ ನಾರದರ್ಜಿಗಿನು ಅರಿವುರೇಯಸ್ಗೆ ಸಂಗರ್ಯ ಮಾರಿ ಅವರ್ಯ ತೆಲ್ಲ ನಾರದ ಮಹರ್ಷಿ ಎಂಗ ಪಾಂಡವನಿಗೂ ಎಲ್ಲ ಮಾರಿ ತಿನ್ನಿ ಕೆಲ್ಲದಿ ನಿಯಮನಂ ಕೆಲ್ಲುವೋ ನಿನ್ ಸಂಗೀತಿಗನು ಕೇಡಾರಿಯ ತೆಲೇ ಮಾರಿ ಏನು ಸೋಸ್ ಮಠಾನ್ ಸಂಗೇವತ ಗುಣ ಕುಬ್ಬಿಯಮು ಮಠಾನು ಚೊಕ್ಕಡಿಯೋ ಸಂಗನ್ ಮಹಾನ್ಗಳ ಸಂಗರ್ಯ ಏನ ಅಥವಾ ನಾರದರ್ಕೊಂದ್ ದೇವ ಋಷಿ ತಿನು ವೆಕ್ಕಿಲಿ ಅವಿ ಸಂಗರಾಸ್ ಅಂತ ಇಕ್ಕ ವಿಶೇಷ ತೆವಚಿ ತೆಲೆ ಮಾರಿ ಏನು ಚಲ್ತಗೆಲ್ಲರಿಯ ಒಂಟದಿ ಕಾಯಿ ಹೊರಿಯ ಮನದಿ ಕೋಟೆ ಸೊಮ್ಮರ ಸೊಸ್ ಅರ್ಜುನನ್ ಚಲಿ ಜಾತಗಳು ಉಂಡನ ಬಿಸ್ಸ ಅವರ ಅವಿ రెచ్చ రెచ్చ ಕರರಸ್ కొన్ని ಮಗ ಕಬಣ್ಣಾನ್ಯ ಮರ ಗಾಯನಗಸ್ಕಿ ಚಪಾಂದನು ತುಕಿಲಿ ಜಾರಾಸ್ ಗಾಯನಸಿ ಬುಚಿಲಿ ಬಲ್ಜಾರಾಸಿ ಉಚಿಲಿ ಜಡರಾಸಿ ಕಬಣ್ಣ ಮರ ಗಾಯನ ಕಬಣ್ಣ ಕಬಣ್ಣ నేనేనో రెచ్చగరరస్ ಉಡನ ಅರ್ಜುನ್ ಕಾಯ್ ಬಾ ಕಾಯ್ ಚಲೆ ಕಾಯಿ ಕಳಾನಿ ಚಾರ್ತನ ದಿಢೀರ್ ಕೆರೆ ಅವೆ ಎದ್ದಿ ಸಸ್ಕಿ ಚಲ್ನಾನ್ ಸುರ ಗಾಂಬ್ರಿ ಅವ್ರಿ ಅತನು ಸೊಂಚೆ ಗಾಯನಗಸಿ ಬಾಂಧಿತವೆ ಸೋಡಿ ಸೊಳ್ಳಿ ಹಳ್ಳಿ ಜಡ ರಾಸಿ ಮರ ಹಾಲ್ ಕೆರ ತೆಂಚಡತ ಮುಸರನೆ ನಲಿ ಉಡನೆ ಅರ್ಜುನ್ ಅಂತ ಕವಲ ಪಡ್ನಗ ಮಿಜ್ಜಿಗಿನು ತೆಂಚಡಸು ತೆಗಸ ಗಾಡಿ ಮಲ್ಲಿಗಿನ ಮೆಂತಿನ ఎద్ది మేడి ఇంద్రప్రస్థామెత్తరు ఉంట కొలై ಕೊಳ್ಳೆ కొన్ని చలరి అని ఎద్ది జడమనత ఖల్రి అని తెవచి ಅಸ್ಕಿ ಬಿಲ್ಲು ಅಂಬಸ್ಕಿ ರೂಮು ಭದ್ರಂಗ ಅನ್ಸತ್ತ ಅತ್ತ ಅವಿನು ಜನ ಹೊರಿಯ ಯೋಸನೆಗರರಿ ಅಯ್ಯತ್ತೆಲ್ಲ ಖಳ್ಳ ಮನದಿ ಅಂದಪ್ರಂ ದ್ರೌಪದಿ ಅಂದಪ್ರಂ ರೇವತ ಸತ್ತ ಅಂದಪ್ರಂ what ಜನ ಹೊರಿಯ ಜಾ ಹೊನನಾತ ತಡಿಯುದು ಶ್ವಸತನ ಕೋನ ಜಾತ ಜೇ ದಂಡನ ನಾಮಿನಿ ಉಂಟ ಸೆಕೆಂಡ್ ಲವರಿ ಫಿರ್ ಅತ್ತೆಲ್ಲ ಮುಖ್ಯಂ ನಾ ಮಗ ದಂಡನ ಅವೇ ಆ ಪರ್ವನಿ ಮೀ ಕಬಣ್ಣ ಹೊರಿಯ ರಾಜ ಮನ ಕಾಯ ಕುಡಿ ಮಕ್ಕಳಿಗೂ ಚೊಕ್ಕಟ್ಕಂತ ಹೋಲ್ನ ತೆಂಗ ಕೆಷ್ಟಂ ನೀತ್ತ ಹೋಲ್ನ ತೆಂಗ ಕಾಯ್ದೆ ಆಪತ್ತು ಮನ ಕಬಣ್ಣ ತೆಂಗ ಉಡಮೈ ಪೊರುಳ್ಪರ ಕಬಣ್ಣ ತೆಲ್ಲ ಮರ ಕಡಮೈ ತೆಚ್ಚಿ ತೆಲ್ಲ ಮುದಲಾತ ಮುಖ್ಯಂ ಮೆನ್ನಿ ಮೆಲ್ಲಿ ಗಿಡ ಗಿಡ ಗಿಡಗೇರಿ ಬಿಸ ಜೇಡರ್ಯ ಅಂದಪುರಂ what ಜಾತವಳ್ ದೊಸ್ಕಾಯ್ ಸೊಂಗಳ್ಳಿ ಸ ಜಾರ್ಯ ಜೇಡಿನು ರೇವ್ ತರುಮ ಸತತಗ ಬಿಲ್ಲು ಅಂಬ ಖಳ್ಳಿ ಫಿರ್ ಬಿಸ್ಸ ಅವಿ ಐಜಾಳ್ ಕೋಟ್ ಜೀರಿಯದಲ್ಲ ಮೆನಿಗ್ ಮೆನಿ ಬಲ್ಲಿ ತಲ್ಲ ಜೀನು ಜನ ಜೇತಳು ಜಿ ತೆಗ ಸಂಗಾಡಿ ಜಡಮಲ್ಲಿ ತೆಗ ಓಡಾಡಿ ಚರುದಂಗ ಓಡಾಟಿ ಗಾಯನಪುರ ಬಲಿಯನಿ ಚೆಚ್ಚಿದ್ದರ್ಯ ಚೆಚ್ಚಿ ಸತ್ತರ್ ಜಾದು ಯೋಸನ ಕೆರರಿಯ ಕೋನ ಏಕ ಮೀಗೆರಿಯ ತಪ್ಪುನ మీ జాహనాన్ని అతను అందపురము యుధిష్ఠిర హతోళ మీద ಜಾದು మీ ದಂಡನೆ ಕಳ್ಳುಣ್ಣ ಮೆಂತಿ ಯುಧಿಷ್ಠಿರ ಜೋಳ್ ಸಮುದರ್ಯ ಮಿ ಅವಿನ ಒಂಟ ಹೊಸು ತೀರ್ಥಯಾತ್ರೆ ಜೌಸು. तेवळ युधिष्ठिर म्हणारे तू ತಪ್ಪು ಕೆರ್ರಿಯನ್ ಹಾ சனி காயின கபடத்தை வச்சு ಬಿಲ್ಲಿಗೆ ನಂಬುತ್ತಾರ ಆಯುಧಂ ಕಳ್ಳತ வச்சு ಅವರೇ ತವಿರ दुसरं कोणी तो दुसरं कोणी తప్పుగా కెర్రియని తెచ్చి కొన్ని దండన నొక్కోమన్నారు. అనగా சட்டம் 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 அவர் இష్టం దానా మేము ఇలా బ్రేక్ రహన తెచ్చి మిజ్జి హౌస్ నేను మెంతే నిగిలి చేయడారు. ಎಲ್ಲ ಅವಿನೋ ಒಂಟ ಹೊಸು ಜೀರಿಯ ಮೆನಿ ಥೋಡ ಬೊಗುಂ ಸರ್ ಥೋಡ ಬೊಗುಂ ಬಾರ್ ಹೊಸು ಜೀರಿಯ ಮೆನಿ ಸರ್ ಅದಕ್ಕೆ ಫುಸ್ಮಾನ ಜಾಂದ ఎడి జేడరియ జేడిగిను ఈ కూపక జారియ ಅವರ భారత దేశము కొంగుడు సేక నెద్దిన పుణ్య నెద్దిన సತ್ತ దొంగర్ను సತ್ತ ಕೂಪಗಡ್ ಸೋ ಚುಟುಕಿಲಾರಿಯ ಜಾತೋಳ್ ಇಲ್ಲೇ ಮಾರುವೇಷಂ ಸಂಗಾಡಿ ಜನ ಮೆಂತ್ರಿ ತಲೆ ಮಾರಿ ಮಾರುವೇಷಂ ತೈಲಿ ಜಾರಿಯ ಜಾತೋಳ್ ಕಡೇಸಿ ಹೊಂಡತಾಡು ತಸ ಗಂಗೆ ನದಿ ಸಾರಿಯ ಪಾಯಿಂಪಡರಿಯ ಗಂಗೆಯವನು ಪತಿತ ಪಾವನಿ ಗಂಗಾ ಮನರಿಯ ಗಂಗೆ ಚುಕ್ಕು ಪುನಿದ ನದಿ ಮನರಿಯ ಗಂಗಾ ಅಭಿನು ಅಸ್ಕಿ काय पाप करे काय गंगे में स्नान करे दी कुएं जड़े बने मनरिया ಇಸ ಗಂಗೆ ನದಿ ಸಾರಿಯ ಪಾಯಿಂಪಡರಿಯ ತಡ್ಜಿ ಸ್ನಾನ ಕೆರತವಳು ತಡ್ ಸಾರಿಯ ನಾಗಕನ್ಯರ್ ನಸ್ಕಿ ಅವರ ತಮಾಮು ಉಲೂಪಿ ನಾವು ಸಹ ತೋಣಂ ಬ್ಯಾನ್ ತುನ್ನ ಉಲೂಪಿ ಮನತ ನಾಗಕನ್ಯೆ ಸಾರ್ಥ ಅರ್ಜುನನ ಸಾಂತ್ಕಾಮು ತೆಗ ಆಸ್ತಲ ಹಿಡರಿ ಕಾಮ್ನ ನನಗೆ ಅರ್ಜುನ ಅನ್ಕೊಳ ಸತ್ತ ಚೊಕ್ಕಟ್ ತೆಗ ಎಗೆಯ ಕಾಯ್ಮನನ್ ಆ ತೊಕ್ಕಡು ಪರಾಕ್ರಮಂ ಸತ್ತ ತೆಗ ಸಿಯದೀಸಿ ಚೊಕ್ಕಡೊಂಡ ಮೊಟ್ಟ ವೀರನ್ ಮಿನಿ ದೆಕ್ಕಯ್ಯಾಯಿ తెలియదమ్మ ಆಣಳಗನ್ಕನ್ಸತ್ತೆ ಕೋನ್ ಸೇಕಾಯ್ತನ ಸೇದಿ ಆಸ್ತಲವೈ ತಲೆ ಮಾರಿ ಸತ್ತದನ ತನ ಜಾದ ಅರ್ಜುನ್ ಜೊಳ್ ನೇರ್ಮು ಮೆಂತರ್ತೆ ಮೋಹರಾಟ್ ಕೆಲ್ಲ ಸುಗ್ಯಾರ ಸರ್ತೆ ಅರ್ಜುನ್ ಮಿಳಿಸಾರಿ ಮೆಂತಾರಿ ಇದನು ತೆಲ ಕಲಮಸ್ಕಿ ಹೊರಾಟ್ ಕೆಲ್ಲ ಈ ಕೈ ದಿನಸನ್ ಹೊರಾಡ್ಸ ಗಾಂಧರ್ವ ಮಣ ಮೆನ್ಸ ಹೊಡೆಯವಳ್ ತಡು ಹೊರಾಟ್ ಕೆಲ ತಲ ಮಾರಿ ಕೆಲುಡರಿಯ ಬದಿ ತಡೂರ್ ಹಾರಿ ಅರ್ಜುನ ಅಂತ ಎದುರಿಸಿ ಒಂಡ ಬೆಟ್ಕೌ ಜುಳ ಅರವಾನ್ ಮನಿ તે ಪತಿಪುರ ಜಾದ ಅವೈ ಅರವಾನ್ ಮನಿ ಅವಡರಿಯ ಜಾನ ಮನರಿ ಮ ಜುಕುದಿ ರವಾನ ಮಿ ದುಸರ ಜಾನ ಮನರಿ ಸರಿ ಜೀಲಿ ಅವೋ ಮ ಹೊಡಂಜೋಳ್ನವನು ಇಲ್ಲ ಅರವಾನ ಹೊಡಂಜೋಳ್ನವನು ಮೇನ್ ಸಂಗೀತಿಗನು ತುಂಗಾವಿನ ಒಂಡ ವರಂ ನಾಗಕನ್ಯನು ಪುರ ವರಂ ದತ್ತ ತಿರಮೈಸತೆ ಒಂಡ ವರಂ ದೌಸು ಕಾಯಮನ ಪನಿಂ ತುಂಗ ಆಬತ್ತು ಅತ್ತಂಗುಡ ಅವನ ಕೊಬ್ಬಿಮ ಅವನ ಮೇನಿ ಒಂಡ ವರಂ ದಿಡತ್ತೆ ಸೆಕ್ಕಸ್ ಮೇನಿ ಸಂತೋಷ ಪಳ್ಳಿಗಿನ ಎನ್ನ ಜಾರಿಯ ನೀವೇನೋ ತೆಂಗುಡ್ರಿ ಗಂಗೆ ಪಕ್ಕ ತೆಂಗುಡ್ರಿ ಇಲ್ಲಿ ಅತ್ತ ಎಂಗುಡ್ ಅವಡರಿ ತೆರ್ಕ ಅವಡರಿಯ ಮಧುರೆಗೂ ಅವರಿಯ ಮನರಾಸಿ ಮಧುರೆ ಅವರಿಯ ಮನರಾಸಿ ಮಧುರೆ ತೆಲಕಲಮಸ್ಕಿ ಪಾಂಡ್ಯ ನಾಟ ತಲೆನಗರಂಗನ್ ಮಧುರೆ ಹೋದ್ರಿಯ ಪಾಂಡ್ಯ ರಜನು ರಾಜ್ಯ ಅಲ್ಲರಿ ಏಡಾವತ್ತವಳು ಪಾಂಡ್ಯ ರಜಾ ಬಿಡಿ ಚಿತ್ರಾಂಗದೆ ನಾವು ಚಿತ್ರಾಂಗದೆ ಇತನ ಅರ್ಜುನನ ಸಾನಾತಿಕ ತನ ತೆಗ ಒಪ್ಪಯ್ಯಾರ್ಯ ಅರ್ಜುನ ನಂಬಳಿ ಒಪ್ಪಯ್ಯಾರ್ಯ ಜ ಪಾಂಡ್ಯ ರಜೆ ಜೋಳು ಕುಸರ್ಯ ಸನಿ ಚಿತ್ರಾಂಗದೈ ಮೊಹರಾಟ್ ಕೆರಿದ್ದೆ ಸಂಖ್ಯಾ ಸರಿಯ ಏನ್ ಸಂತೋಷ್ ಕೋನ್ ಮೇನಿ ಪುಸ್ತಕ ಸಂಗುದರಿಯ ಮೀ ಸನಿ ಪಾಂಡುಪುತ್ರನು ಅರ್ಜುನನು ತೀರ್ಥಯಾತ್ರೆಗ ನಾವು ಲೆಸತ್ತೆ ಅವ್ರಿ ಅವ್ ನಿಂತಾರೆ ಸರಿ ಜುಕ್ಕು ಸಂತೋಷ ಹೈದಿ ಜುಕ್ಕುದಿ ಬೇಡ್ರ ಹಾನ ತವಳ್ ಮೆಂತಾರೆ ಬದಿರ್ ಹವು ಜಾಮಿ ಜೇಡುಗು ಸರಿ ಹಾಂದಗು ಮೊ ಕಾಯ ಹೇಗೆ ಸಂಗುನ ಮಿನ ರಾಜ ಮನಾರಿ ಅವರ ವಂಶ ಮಸ್ಕಿ ಒಂಟ ಒಂಟ ನುರು ಉಜಿಲೇಸತ್ತೆ ತೆಗ ರಾಜಾಗರದಿ ಅತ್ತ ಮೊಗ ಬೆಟ್ಕಿ ಉಜಿರ್ತ ತೆಗ ರಾಜಾಗರ್ತ ಮುಸರಿ ಹನಿ ತೆಚಿ ತುಂಗ ಬೆಟ್ಕ ಉಜದಿ ತೆಲ ನುರು ಮೊಜಾಳ್ ದಿಣ್ಣ ಮೀ ಸ್ವೀಕಾರ ಕೆಲ್ಲಿಗನ ತೆಗ ರಾಜಾಗರ ಸುಮನ તે હાલતી કાય ಸೊಕೆರೆಗಂತರಿಯ ಇಸತ್ತೆ ಸಂತೋಷ್ ಹರಿಯ ಉಂಡ ನುರು ಉಜಿಡರಿಯ ತೆನಾವ್ ಬಬ್ರು ವಾಹನನ್ ನುರು ಉಜೇತರು ತಿಂಗಳ ದಿಡರಿಯ ರಾಜ ಜೋಡ್ ದಿಡಿಗನ ತುಮಿ ಹೊಡುವ ಮಿ ಯಾವಿನೋ ಖೊಬ್ಬ ಅವನ ಮೇಲೆ ಅವಸ್ಕಿ ತವಳ ಅವು ಸುಮನಿ ಚಿತ್ರಾಂಗದ ಜೋಡ್ ಸಂಗೀತಿಗೇನು ಅವಡರಿಯ ಅವಿ ನೇರ ಎಗ ಜಾರಿಯ ಏಟ್ ಮಧುರಂ ರಾತವಳು ಎಗಗಸ್ಕಿ ಜಾರ ಹಲ್ಕೆ ಧ್ವರಾಪುರ ಜಿ ಪಾಯಿಂಪಡರ ಅಸ್ಕಿ ಪಾಯಿಂಪಟ್ಟಿ ಏನೋ ಅಸ್ಕಿ ಪಕಡ್ ಪಾಯಿಂಪಟ್ಟಿ ತವ ಜಾ ಎಗ ಆನೆ ಮಲೆ ಅಸ್ಕಿ ಜಿ ಕಡೇಸಿ ರಾಮೇಶ್ವರಂ ಜಾರ ತೆಟ್ ಸೇದು ಕರೆ ಶ್ರೀಡಿ ರಾಮೇಶ್ವರಂ ಜಿ ಜಾತೋಳು ತೆಟ್ ಸೇದಿ ತೆಟ್ ಪಾಂಚು ತೀರ್ಥ ಸೌಭದ್ರ ತೀರ್ಥಂ ಅಗಸ್ತ್ಯ ತೀರ್ಥಂ ನಿಚ ಪಾಂಚು ತೀರ್ಥ ತೆಟ್ ಖುಬ್ಬಿ ಮಸ್ಕಿದನ ಆಂಗುದುವನು కొన్ని ಜಾರಾನಿ ಕಾಯ್ ರಬ್ಬ ಎಲ್ಲ ವಿನಿ ಅರ್ಜುನ ಕುಸಾರಿಯ ತೆಟ್ ಕಾಯಿ ಕೊನ್ನಿದನು ತೆಲ ತೀರ್ಥಂ ಆಂಗುದ್ವಾರ ಅನ್ನಾಗಿರ್ತವಳು ಎರಡು ಮೊದಲ ಔಡ್ರಸಿ ಪಾಂಚು ತೀರ್ಥಂ ಪಾಂಚು ಮೊದಲ ಸತ್ತ ತೆಲ ಧಕ್ಕಿಲಿ ಕೊನ್ನಿ ತೆಟ್ ಆಂಗುದ್ವಾರೇನಿ ಮೊದಲ ಸತ್ತ ಅಯ್ಯೋ ಪುನಿದಮಾನ ತೀರ್ಥಮು ಮೆನ್ಕ್ಯಾನು ಉಭಯಕೆನ್ನಾತ ಹತೆಲ್ಲ ಮೊದಲ ಕಾಯ್ಗೆನ್ನ ತೇಂಗ ಮೆಂತಿಗೇನು ಸೌಭದ್ರ ತೀರ್ಥಂ ಹುತ್ತುಳ್ಳಾರಿ ಕುದುರೆ ಆಂಗ ಹಿಂಗ ಧೀಮ್ ಸಡ ಮೊದಲ ಅವರನ್ನ ಆಮೇಲೆ ತೋಳು ಮೊದಲ ಪಾಯಿಂಟ್ ಹತ್ಯ ಮೊದಲ ಪಾಯಿಂಟ್ ಹೆರಸ್ಕಿನಿಗಿ ಅರ್ಜುನ್ ಕಾಯಿರತ್ತಲ್ಲ ಮೊದಲ ಸೋ ಉಚ್ಚಿ ಉಚ್ಚ ಕ್ಯಾಸ್ಮನ ಉಂಚ ತುಕ್ಕೇದಿ ತಲ ಮೊದಲ सिंगार पेटकी होगी। अर्जुनನ ಕೊನ್ನಿ ವೇರ್ಪಡನ ಕಾಯ ಮೊದಲ ಬೆಟ್ಕಿ ಹೋಗಿ ಬೆಟ್ಕಿ ರೇವತಾರಿ हलावी तन मनस्पना तुंगा पांय पडो स्वामी मरा साबा मस्की तेज्जामी तू कोण बा काय साबम तगो ಕೊನ್ನಿ ಕಳಾರನ್ನ ತೋಳು मी ಒಂಡ ಏಕೆ ದೇವ ಕನ್ಯೆಯಿ ಮರ ಸಿಂಗಾಯ್ದನ್ ಚಾರ್ ತನ ಸತ್ಯಂಗ ಸಂಗಾಡಿ ಆಮಿ ಪಂಚೂತನು ಸೋಸ್ ಅಸ್ಕಿ ಪೊಕ ಚುಟ್ಟಿ ಫಿಲೇರ್ ಹತವಳು ಒಂಡೆ ಯವ್ವನಂ ಸತನ ಒಂಡನ ತುರವಿಕನು ಕೆಲಿಡಿ ಹೊದಸಿ ಸನ್ಯಾಸ ಮಾರಿ ಹೊದಸಿ ಸನ್ಯಾಸಿಗನ್ರಿಗಿನ ತಪಸ್ಕೆಲ್ಲ ಹೊದಸಿ ಅಂಗಗಾಯಿಲೇಸಿ ಎಲ್ಲ ಒಸುಮನ ತಪಸ್ ಕೆರರಿ ನಿಜಮ ಕೆರರಸ್ಕೆ ಸಾನಾಮೆಂತಿಗಿನು ಆಮಿ ಗೀತ್ ಗವ್ಯಾಸಿ ನರ್ತನ ಕೆರಾಸಿ ते डिस्टर्ब केन्ना मिनी ಕೂಯಿ ಆಮಿ ಕೆರಾಸಿ ತನ ತೊಳ ಹುಡಿಸಿ ರಾಗ ಹೊಡಿಯ ರಾಗವೀನು ಸನಿಮಿ ತಪಸ್ ಕೆಲೆ ಸತಕ ಮುಗವಿನ ಸನಿ ಕೆರರಿ ಆತಮಿ ನೆನಿ ತುಮಿ ಅಸ್ಕಿ ಮೊದಲೇ ಹೊಯ್ ಜಾವ ಕರಿ ಅಂಗ ಸಬಂ ದೇಡಿ ಅಂಗ ಪಂಚುತಂಗ ಜಾಮಿ ಮೆಲ್ಲರಿ ಅಂಗ ಸಾಪ ವಿಮೋಚನಂ ಕೋನ ಅವೈ ಮನ ತೋಳ್ ನಾರದ ತೆವಳ್ ತೆಂಗುಡ ಅವ್ಯಾಸಿ ತೆಂಗ ಜೋಳ್ ಪಾಯಂ ಪಡಾಸಿ ತನ ಗಾಮಿನಾಸಿ ಅರ್ಜುನನ್ ಅವೈ ಅವೈ ತುಂಗ ಅವಿನ ಹಾದ್ ಅನ್ನತಕ ತುರ ಸಾಬ ಮಸ್ಕಿ ತಿರೈ ಮನಾಸಿ ಆಗ ಮೈ ತುಮಿ ಅರ್ಜುನನ್ ಕ್ಯಾರ್ ಹಾಯ್ ಬಾ ಮಿ ಅರ್ಜುನನ ನಿಂತ್ಯ ಮೇ ಮೊರ ಸಿಂಗಾಯ್ದ ಚಾರ್ ತನ ತಲ ನಾಲು ತೀರ್ಥ ಮುಸತೆ ತೆಂಗಮಳಿ ಸಾಪ ವಿಮೋಚನಂ ಕೆರಡೋ ಮನದಿ ಸಕಸ್ ಮೆಂತಿ ಒಂಡ ಒಂಡ ತೀರ್ಥ ಮುತನ ತುರರಿಯ ತುನಾದಿಗ ಮೊದಲ ಪಾಯಿಂಟ್ ಹನ್ನಾದಿಗ ತಲ ಉಂಚ ತುಕ್ಕನಾದಿಗ ಬೆಡ್ಕಿನ ಹೋಗ್ಯಾರೆ ಸೊ ಪಂಚುತಂಗ ಕೆತ್ತಾರೆ ಕೂತನು ಸಂತೋಷ ಪಡಾರೆ ಆಗ ಉಲೂಪಿ ಅವಿನು ಪನಿ ಮಾವತ್ತು ನೀ ಮೆನಿ ಒಂಡ ವರಂ ದಿತ್ತ ಹಾಲು ಮೊದಲ ಪುರ ಕೊನ್ನಿ ಕೆರನಿ ಮೆನಿ ಅರ್ಜುನ್ ಮಲ್ಲರೆ ಪರುವನಿ ಅಸ್ಕಿ ಚೊಕ್ಕಡು ಅಲ್ಲ ವರಂ the ಎಮ್ಳಿ ಚೊಕ್ಕಡ್ ಪಲ್ಡಿಯ ಕೆರಿ ಮೇಲಿಡಿಯ ಮೇಲಿಡಿಗಿನು ಅಂಗನಾಥ ಕೊಂಗುಡ್ಜಿ ಹಂಗ ಮೆನಿ ಸೊ ಗುಜರಾತ್ ಪಕಡ್ ಜೇಡಿಯ ತೇಟ್ ಜೇದಿ ಪ್ರಭಾಸ ತೀರ್ಥಂ ಮೆನತ ಜಾರಿ ಸೋಮನಾಥ್ ತಲ ಪ್ರಭಾಸ ತೀರ್ಥಂ ತಲ ಪ್ರಭಾಸ ತೀರ್ಥಂ ಜೋಳಿಸಿ ಜಾಡ್ಲಮ್ಮು ಉಂಟು ಭಗವಾನ್ ಕಡೇಸಿ ಅವತಾರ ಮುಸತ್ತೋಳ್ ತಡ್ಡಿ ಇಂಜೆಕ್ಷನ್ ಕೇಳ್ರ ಹರಿಯ ಪಾಯ್ಲಂಬಗೆಲ್ಲಿ ತೋಂಡ ಬೇಡನ್ ಪರವೈ ಮೆಲ್ಲಿಗನು ಅಂಬು ಸೊಡರಿಯ ತೆಂಗ ಅವತಾರ ಸ್ಕಿಮ್ ಸಳ್ಳಿ ಜಾರಿ ಮನೆಸ್ಕೆ ಅವೈ ಆತ ಇಲ್ಲಡ ಅರ್ಜುನನ್ ಜಾನದ್ಗಂ ಯೋಸನೆ ಗೆರರಿಯ ರೇವತನ್ನ ದ್ವಾರಕೈ ಸತ್ತೆ ದ್ವಾರಗೆ ಬಲರಾಮನ್ ಕೃಷ್ಣನ್ ಸತ್ತೆ ಬೇನ್ ಸತ್ತೆ ಮನಾಸ್ನ ते नाव ಸುಭದ್ರಾ ಮನಾಸಿ ಬೆನ್ ಸಿಂಗಾರ್ ಹಾಯಿ ಜುಕ್ಕು ಗುಣವದಿ ಮನಾಸಿ ಜುಕ್ಕು ತಿರಮೆ ಸಾಲಿ ಎಸ್ಕಿ ಮನಾಸ್ನ ತೆಗ ಸಾನನ ಮೆನಿ ಮೆಲ್ಲನಿಗ್ಲಿ ಅಕೋನ ಸಾತೆ ದ್ವಾರಗಾಜಿ ಸೀತೆಂಗೆಯ ನೀನ ಪುಸುಲ್ನಾಥ ಜಾತೆಯ ಸರಿ ಮೆಂತಿ ಉಡನೆ ಕೃಷ್ಣ ಭಗವಾನ ಹೊಡಿಲಿಡಿ ಅನ್ನ ತೆಲ ರಾಜಿ ಹುಯ್ಯರಿಯ ಕೃಷ್ಣ ಭಗವಾನ ಹೊಡಿಲಿನು ಅತ್ತೋಮಿ ಸಾನ ತುಮಿ ಅವೋ ಕೆರಿವಿನ ಮೆಲ್ಲ ಸಣ್ಣ ಕೆವಳ್ ಕೃಷ್ಣ ಭಗವಾನ್ ಸತ್ಯಭಾಮ ಸರಡಿ ವತ್ತೆಲ್ಲೇ ಸಣ್ಣ ಏನ ಬಹುನಾಧಿಕಮು ಸತ್ಯಭಾಮ ಮೊಗವಿನ ಅರ್ಜುನ್ ಬೋರಮಿ ಜೋಸ್ ಕಾಯಲ್ಲ ಆತ ರಾದಿವಳ್ ಕಾಯಿ ಜಾತೆ ತುಂಬ ಕೌಚಿ ಬೋರಿ ಲಸ್ಕಿ ಕಳಾನ ತನ್ನ ಬೋರಸ್ಮನ ಮಿಜ್ಜಣ್ಣವನ ಬಿಂ ಭಗವಾನ್ ಕೊನಸತ ಭಕ್ತನ್ ಅಗಂ ಭಕ್ತ ಪರಾಧೀನ ನರಿಯ ಭಕ್ತನ್ ಬೋಧಿ ಅಮ್ನ ಜಾತ ರೆಡಿ ಸತ ತಮಾಮ್ ಅರ್ಜುನನ್ ಹುಲ್ಲ ವ್ಯಾನ್ ಪ್ರೇಮ್ ಕೃಷ್ಣನ್ ಹೆಚ್ಚಿದ ಬಹುನಾದಿಗಂ ಜಾನ ಮೆಂತಿನ ರಾಧಿ ಮೆನ್ ಸಾನತ ಜೇಡರಿಯ ಯಾನದ್ಗಂ ಕಾಯ ಅರ್ಜುನ ಇಕ್ಕ ಅವಸರಕನ್ ಮಬೋವಿನ ಮೂವತ್ತರ ಬೆಹಿನ್ ಸುಭದ್ರಾ ಮಿತ್ತೆ ಕಡ್ರಾಣಿತೆ ಮಿತ್ತೆ ಪತಿ ಕೇಸ್ ಹಂಗಿರಾಸಿ ಮಿತ್ತೆಗ ಸಾನ ದ್ವಾರಕ ಅವಯಾಸ ಒಂದೋಗ್ರಿ ಸರಿ ಯಾರ ಅವಸರ ಪಡಿ ಅವಣ್ಣಗ ದ್ವಾರಕ ಆಗೋ ಸತ್ತು ಮೆಲ್ಲರೆ ಮಾರಿ ಎಷ್ಟಿ ಅವಿನೋ ದಾದಾ ಅವರ ಬಲರಾಮ್ದ ಅವಿನೋ ಇಕ ಹೊರಾಟ್ ಕೆರಿತ ಧ್ಯಾನ ದುರ್ಯೋಧನನಿಗೂ ಹೊರಾಟ್ ಕೆರಿದ್ದೆ ತಮ್ಮಿ ನಿಮ್ಮೆಲ್ರಿಯ ಈಗ ಒಪ್ಪಾಯ ಶಿಷ್ಯನ್ ದುರ್ಯೋಧನನ್ ಗದಾ ಇದಂ ಸಿಕಡ್ಡೀರಿಯ ತುಂಗ ಸಿಕಡ್ಡೀರಿಯ ಸಿರಿ ಹಮ್ಲಿ ತೆಗ ಹೊಲ್ಲ ವ್ಯಾನ್ ಪ್ರಾಮ ಅಲಗ್ಗ ಸತ್ತ ರುಚಿ ತೆಗ ಹೊರಾಟ್ ಕೆರಿದ್ದೆ ನಮ್ಮೆಲ್ಲರಿ ಹಾಲ್ ತು ತಿಕ್ಕ ಈಸಿಗಂತ ಹೊರಾಟ್ ಕೆರಿದ್ದೆ ನಾನು ಕಾಯಿಗೆನ್ನೆ ಕೆರೆಂಗ ತು ಮುದುಲ ಸಾ ತೆಗ ಸೊಂದ ಅವಿನು రైవతక పర్వతము ఆమె అస్కిదని చేరి తొండ బిళామారి ಸತ್ತ ತೆಟ್ಟು ಚೆಲ್ತಗರರಿಯ ಆಮಿ ಕೂತನಾವೆ ತೆವಳ್ ಸುಭದ್ರ ಅವೈ ಸವಾಯಿ त्या ಕಾಯಿಗೆ ನೈಕ್ सांगूसो ಮೆಂತಿನ ಭಗವಾನ್ ಅವಡರ್ಯ ಏನ ಅರ್ಜುನ್ ರಾದಿಪ್ರ ಯೋಸನ ಗೆಲ್ಲೇರ ಹರಿಯ ತನ ಕೋನ ರಾಯಿ ಕೊಂಗಮಾರ್ ರಾಯಿ ಮಿನಿ ಯೋಸನ ಗೆಲ್ಲರಿ ಸೀರಿಯ ನಿಹಾಲ್ ಸಿಂಗಾರ ರಾಯಿ ಮೆನ್ರಿ ಉಂಟ ಕಳಾಯಿ ಕೋನ ರಾಯಿಗೆ ಮಿನಿ ಮೆಲ್ಲರಿಯ ಸೊಳಗ್ ಹೊಬ್ಬ ಹೊಯ್ ಸಂದದ್ದೆ ಕಡಸ್ ಮೆಂತಿರಿಯ ಮಿನಿನು ಉಂಟೆ ಆರ್ಬಂಗನ್ ಹರಿಯ ಚಾದು ಸೊಳ ಹೊಯ್ಯ రైవతక పర్వతము జడర్య పేదన మారువేషము జార్య తెచ్చి కొన్ని ಗುರುತು ಕೊಂಗಿ ಕಳಾರಿಯನಿ ಬಲರಾಮರು ಕೃಷ್ಣನು ಅವರ್ಯ ಕೃಷ್ಣ ಭಗವಾನು ಸುಭದ್ರ ಹಾದಲ್ಲಿ ಒಲ್ಲಿ ಅವರ್ಯ ದುದೂರಿ ಅರ್ಜುನನ ಸೀತರ್ಯ ಸೀದಿಗಿನ ದೊಳಹೊಲ ಸೈಗಾನ ಕರಿದ್ದೆ ಕಡಾರ್ಯ ನಾ ಸುಭದ್ರ ಮನಿಯನ್ ಈಗ ಅರ್ಜುನನು ವ್ಯಾನ್ ಸಂತೋಷತನ ಹುಡಿಲಿಯ ಸಮರಿಕ ಸಿಂಗಾರ್ಸನ ಕಟ್ಟಾಯ ಮೆಗೋಸ್ ಮಿ ಹೊರಾಟ್ ಕೆಲ್ಲ ನಗರಿ ಮೊನ್ನ ಮೇಲುಡಾರ್ಯ. जा बड़ी होलचा हल्लु ಕೊಂಗಿ ಕಾಣತ ಕೃಷ್ಣ ಭಗವಾನ್ ಅರ್ಜುನ ಜೋಳು ರೇಗುತ್ತ ಇವತ್ತೇರ ಕಾಯಿ ಸೇಸಾಮನಿ ಸೀದಿಯಾಮ ವ್ಯಾನ್ ಸಂತೋಷ್ ಲರ ಅಜ್ಕೋ ಪಾರಸಿ मी ಅವಿನೋ ತೆಗೋ ಹೊರಾಟ್ केलो तेलगा तुम्हीच उदवी केन्ना म्हणे ಸರಿ ಸರಿ ಸೊಂದ ಕೋದಿಯೇನು ತು ಕಾಯ್ಗೆರಿ ದುರ್ಯೋಧನ ಹೊರಾಟ್ ಕೆದ್ದಿದ್ದೆ ಇನ್ನು ಬಲರಾಮನ್ ನನರಿಯ ಬೆಲೆ ಹಾಲು ನೇರ ಬಲರಾಮ ಜೋಜಿಗನು ಹೊರಾಟ್ ಕೆಲಸ ತನ ಒಪ್ಪುಲ್ನ दुसरं ಅವಿನು ತಂತುರ್ಕನು ಹೊರಾಟ್ ಕೆಲ್ದ ತು ಕಾಯ್ಗೆರಿ ಒಂಡ ಸನ್ಯಾಸಿ ಮಾರಿ ರಹ ದ್ವಾರಗೈ ಸೊಮ್ಮರ್ ರಹ ಕೊನ್ನಿ ಕುಂಗಿಸ್ಗಾಡಿ ಬತ್ತೆ ಅನ್ನಗೋ ತಬಸ್ಕೆಲೆ ಚತ ರಹ मी ಕಾಯಿಗೆ ನೈ ಕೆರುಸ್ತು ಕೋಂದಿಗೆರಿ ದ್ವಾರಗೈ ಅರಣ್ಮನೆ ಭೀತರ ಬಂಜೋಡಸ್ ಜಾತು ಸುಭದ್ರ ತನ ಪ್ರೇಪಡಸ್ ಕ್ಯಾಮಿ ಸೀಲೆಂಗ ಜಾ ಪ್ರೇಪಡರಾಸನ ಹೊರಾಡು ಚಲ್ತ ಕೆರೆಂಗ నిశ్చయంగా మీరు తరి ಹೊರಾಟ್ ಕೆರುಸ್ నేను అంటే ಸಂತೋಷ್ ಈಗ ದುಸಂದಿ ಏನು ದ್ವಾರಕೈ ಸೊಮ್ಮರು ಸನ್ಯಾಸಿ ಮಾರಿ ಬಿಸಿಲರಿ ಭೀಮೋಸಿ ಜುಗುದನು ಇಲ್ಲ ಮಾರಿ ಸನ್ಯಾಸಿ ವೇಷಂಪುರ ತೈತಂಗ ಪಜ ಹೊರಿಯಕ್ಕೆಲ್ಲ ರಾಸ್ತೆ ಚಿನ್ನ భజగోవిందం ఆదిశంకర గౌరియ జటిలో ముండి లుంచిత కేశ కాషాయాంబర బహుకృత వేష పశ్యన్నపి న స పశ్యతి మూఢః ఉదర నిమిత్తం బహుకృత వేష. ಟೈಮ್ನರಿ ಜಟಿಲಃ ನೋಡಿದ್ರೆ ಜಡೆ ಮುಡಿರಾಯ್ ಸನ್ಯಾಸಿಗಳು ಜ ಮುಂಡಿ ಮೊಟ್ಟೆಗೆಲ್ರಾನ್ ಲುಂಚಿತ ಕೇಶಃ ಇಲ್ಲ ಜೈನರ್ ನುಬ್ರ ಕಾಯ್ಗೆರ ನಮ್ನ ತೆಂಗ ಇಕ್ಕದುರ್ ಪೊರ್ಮೆ ಸಾತಕು ಖೇಸ್ ಒಂಟ ಒಂಟ ತೋಡಿದೆ ನಮ್ನ ಅಚ್ಚರ್ ಉಚ್ಚಿಲಿ ಸಲ ಮಾರಿ ಜ ಕಾಷಾಯಂ ಕಾಷಾಯಂ ಪಿಲ್ಲಡರಿಯ ಇಕ್ಕುಯ ಬಹುಕೃತ ವೇಷಃ ಕಾವುಚಿ ಉದರ ನಿಮಿತ್ತಂ ಖಾತ ಅಬ್ಬನ ಹಂಗಂತಂಗ ಕಾಯ್ ಕಾಯ್ ಪಜೆ ಹೊರಸ್ಕಿ ಮರ್ಗ್ಯಾತ್ ಪಜೆ ಇಕ್ಕುಯ ಪಜೆ ಮತ್ತ ಉಚ್ಚಿ ಸಸ್ಕಿ ಕೆರರಾಸ್ತಿ మీ ರಾಮಾಯಣ ಸಾರಿಯ ಕಾಯ್ ರಾವಣ ಸೀತಾಗು ಬೊಲ್ಜಾನ ಮೆಲ್ಲರಿಯ ಕಾಯ್ಗೆರರಿಯ ಮುತುಲ ಮಾರಿಸನಗು ಪೊನ್ಮಾನ್ ಬಂದ ಹಡುಡರಿಯ ಸೀತಾ ಸೀದಿ ತಲ ಮಾನ್ ಪಜೆಮ್ನಿ ರಾಮರ್ ಜೋಡ್ ಸಂಗರ್ತ ರಾಮರ್ ಪಸ್ಕಡು ಜಾರಿಯ ಮಾನು ಬಾಣಂ ತೈನತ್ತರು ದುದೂರ್ ಜೇತ ಬಾಣಂ ತೈನದ್ಕ ಮಾರಿಸನು ಸೀತಾ ಲಕ್ಷ್ಮಣಗಿರಿ ರಾಮರ್ ಮನಮಾರ್ ರೆಚ್ಚಗೆರರಿಯ ಉಡನೆ ಸೀತಾ ಧಕ್ಕಿಲಿ ಅಯ್ಯೋ ರಾಮರ್ ಆಪತ್ತು ಸಂಜೆ ಲಕ್ಷ್ಮಣನಿಗೂ ತೆ ಕವಲ್ಸತ್ತ ರಾವಣ ತೆ ವಂಬುಗೆರಿ ಏಸ್ಕಿನಿಗೆ ರಾವಣ ಉಂಡ ತುರವಿ ಸನ್ಯಾಸಿ ಮಾರಿ ಅವಿ ಸೀತಾಗ್ ಬಲಿ ಜಡರಿಯನ್ಯ తెచ్చి తురవిను గస్కిమ్ಳಿ ನಿಜಂ ತುರವಿನ್ಸ ಸಮಾರಿ ವಿಷಂ ತಾರಿದನು ಮುಳಿಸ ಅತ ಅರ್ಜುನ ನಾವೇನು ಸುಭದ್ರ ಹೊರಾಟ್ಕೆಲ್ ನ ಹೊರ್ಯ ನನ್ನ ತಗುಚಿ ತನ್ನ ಸನ್ಯಾಸಿ ಮಾರಿ ಸಾರಿ ಜೈ ಕೂಮೆನ್ can ಇಕ್ಕ ತೇಜಸ್ಸಿಗಂಸ ನಾಮಿನಿ ಅವಿ ಪಾಂಪಟ್ಟಿ ಪಾಂಪಟ್ಟಿ ಜಾರಿಯ ನ ಆಶೀರ್ವಾದ ಕೆರಾರಿ ಹೊಯ್ ಕೊನ್ನಿ ವಾತೇರಾರಿ ನಿ ಮೌನಂ ಸತ್ತ ಮಾರಿ ಜಾದು ಬಲರಾಮರ್ಜೋಳು ಒದನು ಸಂಗರಿಯ ಉಂಟ ಸನ್ಯಾಸಿ ಇಳಂ ಸನ್ಯಾಸಿ ಸ ಅವರ ದ್ವಾರಕೈ ಸೊಮ್ಮರು ಸ ಅವಿನು ಚೊಕ್ಕಡು ತೇಜಸ್ವಿಗಂಸ ಅವಿನಿ ಮನತ್ಗ ಬಲರಾಮರು ಅಮಿಂಬಳಿ ಸಾನಮನಿ ಕೃಷ್ಣ ಯಾವ ಮೆಜಿ ಸೇಂಗರಿನು ಅವರ್ಯ ಸೀಗಿನ ಪಾಯಿಂಪಟ್ಟಿಗನು ತೆಗ ಸಾನದ್ಗ ಪಯ್ಯಾರ್ಯ ಇಲ್ಲ ಸನ್ಯಾಸಿ ಗಾಮಿ ಅವಿನು ಅವರ ಅರಣ್ಮನೆ ಬೊಲ್ಜಿ ಹೆಂಗ ಬೊಲ್ಜಿ ತೇಟ್ ಹವಡೆಂಗ ಹವಡಿಗಿನು ಹಿಂಗ ಅಸ್ಕಿ ಉಪಚಾರ ಅಸ್ಕಿ ಕೆರೆಂಗ ತೆವಳ್ ಕಿಷ್ಟ ಮನರ್ಯ ನೊಕ್ಕ ನನ್ನ ಹೊಸುಗನ್ಸ ನನ್ನ ಹೊಸುದ ಬೊಲಿ ಜಾನ್ಕೆ ಅರಣ್ಮಣಮ್ಮ ಇಕ್ಕದನು ಸತನ್ಯ ಅಮ್ಮಾನಸ್ಕಿ ಸತ್ತ ತಡಸ್ಕಿ ಬೊಲಿ ಜಾತನ ತುಕಾಯಿ ಸಮನರ್ಯ ನಸ್ಕಿ ಇಂದ್ರಿಯಮಸ್ಕಿ ಅಡಕ್ಯಾತನು ಬಾಮ್ನರ್ಯ ಗೀತಾಂ ಸಂಗರ್ಯ ಕಾಯ್ ಯದಾ ಸಂಹರತೆ ಛಾಯಂ ಕೂರ್ಮೋಂಗಾನೀವ ಸರ್ವಶಃ ಇಂದ್ರಿಯಾಣೀಂದ್ರಿಯಾರ್ಥೇಭ್ಯಃ ತಸ್ಯ ಪ್ರಜ್ಞಾ ಪ್ರತಿಷ್ಠಿತಾ. ಅಲ್ಲ ಆಮೈ ಕಾಯ್ಕರೇಮನ ಚಿಲೇರ್ ಹತ್ತೋಳು ಆವತ್ತು ಅವಡರ ಸ್ಮೃತಿ ತಲ ಚಾರ್ ಪಾಯ್ ದೊಸ್ಕೊ ಕೂಯ ಇಸ ಬಿತ್ತರ್ ಥೌಲಿ ಉಂಡ ಗುಂಡ ಮಾರಿ ಪೊಟ್ರ ಏಮನ તે ಮಾರಿ ಏನು ನನ್ನ ಜ್ಞಾನಿ ಕಾಯ್ಗರೈ ಇಲ್ಲ ಇಂದ್ರಿಯ ಮಸ್ಕಿ ಭರಾಟ್ ವಿಷಯಮ ಜಾನಾತ ಮಾರಿ சிலைமனா which வள்ளுவர்மொழி ஒருமையுள் ஆமை போல் ஐந்து அடக்கலாற்றின் எழுமையும் ஏமாப்பு உடைத்து ವೆನಿಯುಳಿ ತನ್ನುಳಿ ಸಂಗಿರಿಯನ್ಯ ತೆಲ್ಲ ಮಾರಿ ಏನು ಇಂದ್ರಿಯ ವಿಷಯ ಮಸ್ಕಿ ಗೆಳ್ಚಾತನು ಸನ್ಯಾಸಂ ಖಳ್ರಿಯ ಹಿಂಗಸ್ಕಿ ಸೆಂದವ್ ಪಡೋಹನ ಬೊಲಿಜಿ ಹೆಂಗೋ ಬೊಲಿಜಿಗನು ಸುಭದ್ರ ಅವಿನ ಸುಮಾರಿ ಮೊಟಾನುಗಸ್ಕಿ ಸೇವೆ ಕೆರದಿ ಚೊಕ್ಕಟ್ಟೆ ವಾಳ್ಕೆ ಚೊಕ್ಕಟ್ ರಾಯಿ ಸುಭದ್ರಾಜೋಳು ಉಪಚಾರ ಕೆರೆಂಗಮ್ ಚೋಟ್ಸೆಗಿ ಕೋಟಿ ಅವಿನ ಅಂಜು ಅದಾವುದು ಕಬಸ್ಕೇನೋ ಹುಳ ರಗುತ ರಗುತ ಥೋನ್ಕೆ ಎಲ್ಲ ಮಾರಿಸ್ಕಿ ಕೆರ ಹೊನ ನೊಕ್ಕೋ ಮೆನಿ ಕಿಷ್ಟ ಪಜವಂತಿ ಮೆನಸ್ ಕಮನ ಥೊಡೆಯ ನೊಕ್ಕ ಮೆನತ್ ಕೆರಂಗ ಮೆನಿ ಬಲರಾಮನ್ ಮನೆ ಮೆನಿ ಕಳಾಯ್ ನನ್ನದ್ಗಂ ಸಪುರ ಹೊಡಲ್ ನಗ ಕೊನ್ನಿನಿ ಮೆನಿ ಏನು ಬೌದರ್ಯ. ಸಂತೋಷಲವರಿ ಅರ್ಜುನನ ಒಲಿಜೇಡಿಯ ಒಲಿಜಿಗಿನು ದ್ರೌಪದಿ ಜೋಳು ಸಹ ಸನ್ಯಾಸಿಗೂ ತೋರ ತೋಳಿ ನಸ್ಕಿ ಚರಿ ಗಂಚುಲ್ ನಾ ಚೊಕಟ್ ಪ್ರಚಾರ ಕೆನ್ನ ಮಂದಗೆ ಸರಿ ಮಂದಿ ತನ್ನ ನಿಚ್ಚ ಅವಿನು ತನ್ನ ಕಾಯಿ ಪಜೆ ಕೆರರ್ತ ಅರ್ಜುನನ್ ಸಾರ್ಯ ಕರುಗುತ್ತ ಅವಿ ಕುಯ ಕೆರರಿಸಿ ಫಯದಿ ಆಮಿ ಅವನು ತೆಗ ಸಂಗಾಡಿ ಬತ್ತೆ ಸರಣಿ మీ కోన్ మిని కడతాం సరేనా కాయగరత కాయగరత మీ మళ్ళీ లేయర్ హరియ ತೆಗ ಸಿಯದಿ ಚರ್ ತೆಗ ಎಗೆ ತೆಗ పూర్వం విల్లాగుం మిని మెన మారి పౌని అవిను చర్ విల్లు మారి సార్ ತನ್ನ ಪಾರ್ವೈಸ ಸೇದಿ ಅಂಬು ತಯ ಮಾರಿ दुसरा ಎದಿರಿನ್ ಅಂಬು ತಯಮಡಿ ಮಿ ಅವಿನು ತೆಗ ಗಾಡಿ ಮಲ್ಲ ಮುಸಯಿ ಫಯದಿ ಎಗ ಪಾರ್ವೈ ಮನತ ಅಂಬು ತಯದಿ ಮರ ಹಲ್ ಮಲ್ಲ ಸರಣಿ మీ ಒಡಯ್ಯ ಅರಸಿ ಮಗೋ ನಿನಸ್ಕೆ ಹೊಡುಲ ಅರಸಿ म्हणजे ಒಂಟದಿ ತನ ಅವಿನ तुम्ही कोण गा मरी आवरियो किरी पुसासपण ಇಂದ್ರಪ್ರಸ್ಥಂ ರೀ ಅವರಿಯೋ ಉಡನೆ ತೆಗ ತೋಣ ಮಂಡ ಪ್ರಕಾಶಂ ಅವಡಿಯಮ್ನ ಸುಭದ್ರ ಇಂದ್ರ ಪ್ರಕಾಶಂ ರಿಯ ಸಂತೋಷಕನು ತೆಡು तुम्ही ಕುಂದಿ ದೇವಿಗೂ ಪಾಂಡವನ ಪುರ ಸೀರಾಸ್ಕೆ ಚೊಕ್ಕಡ್ ಮಿತಲ ಅರಣ್ಮನೆ ಮುಹದಿರಸ್ ನಾವು ಮೇ ಕುಂದಿ ದೇವಿ ಸೌರ್ಯಂಗನ್ ಸಯ್ಯ ಯುಧಿಷ್ಠಿರ ಸೌರ್ಯಂಗನ್ ಸಯ್ಯ ಭೀಮನ್ ಸೌರ್ಯಂಗನ್ ಸಯ್ಯ ನಗುಲನ್ ಸೌರ್ಯಂಗನ್ ಸಯ್ಯ ಸಹಾದೇವನ್ ಸೌರ್ಯಂಗನ್ ಸಯ್ಯ ಅವನಿ ಪುಸಾಸ್ಪನ ಅಸ್ಕಿ ಸೌರ್ಯಂಗನ್ ಸೆಂಪಿಗ ಮೊನ್ನುಲಾಸ ಆಗ ಇಕ್ಕೂದಂಗ ಪುಸಾರಿಸಿ ಮೊಗ ಮಟ್ಟಂ ಪುಸಾರ್ನಿನ ಮೆನಿ ಮೆಲ್ಲಿ ಹಯಾತು ಅರ್ಜುನನ್ ಸೌರ್ಯಂಗನ್ ಸೇವನಿ ಪುಸಾರ್ನಿ ಕಿರಿ ಮನ ತೋಳು ತೋಳಿ ನಸ್ಕಿ ಎಲ್ಲೆ ನಾವು ಮೆನ್ನಾತನೋ ಅರ್ಜುನನಿಗೂ ಹೊರಾಟ್ಕೆಲ್ ಮೆನಿ ಮೆಲ್ಲರ್ತ ದ್ರೌಪದಿ ಪಾಂಜ ಸುಭದ್ರ ತೆವಚಿತೆಲ್ಲ ನಾವು ಸಂಗರ್ತ ನೀನು ಛರ್ ಕೋನ ಎಕ್ಕ ಸಂತೋಷ ಲೇಡಿನ ಅರ್ಜುನ ಉಡನೆ ಪುಸಾಸ್ಪನ ಓ ಮೇ ಅರ್ಜುನನು ಸೀರಿಯಸ್ ಕ್ಯಾ ಕರಿ ಪುಸಾಸ್ಪನ ಸುಭದ್ರಾವಿನ మీ ಸೀರಿನಿ ಅಷ್ಟಿದನು ಸಂಗರ್ಯ ತೋರಿತನು ಮೊಟ್ಟ ಪರಾಕ್ರಮಂಗನ್ ರಾನು ಮೊಟ್ಟ ವೀರನ್ಗನ್ ರಾನು ತೆಂಗ ಚೊಕ್ಕಟ್ ಗುಂಡು ಸತ್ತ ಮಿನಿ ಅಸ್ಕಿಕ್ಕುದನು ಸಂಗರಾಸಿ ತೆಲ್ಲ ಐಗಿದೆ ಮಿ ಅವಿನು ಹೊರಾಟ್ಕೆಲ್ಲ ತೆಂಗೋ ಹೊರಾಟ್ಕೆಲ್ಲ ನಮಗೆ ನಿಮ್ಮೆಲ್ಲ ಅರ್ಥ ಆಗಿದೆ ಲೇ ಮಾರಿಸಿ ರುಕ್ಮಣಿ ಕೃಷ್ಣ ಭವನ ಸೀರ್ತನಿ ಭಯಂಬಡಿ ತೆಗ ಶಿಶುಬಾಲನ ಹೊರಾಟ್ಕೆರ್ತ ಮಕ್ಕಂ ತೆವ ಪಾರಿಯನಿ ತನ್ನ ಉಡನೆ ಉಂಡ ಬ್ರಾಹ್ಮಣನ್ ಜೋಳು ಉಂಡ ಲೆಟರ್ ಲಿಕ್ಕಿದ ಅಡ್ಡರ್ಥ ಕೃಷ್ಣ ಭವನ ತುಮಿ ಅವಿಮ ಭುವನ ಸುಂದರಾಗಿರಿ ಭವಿಗಿನು ಶ್ರುತ್ವಾ ಗುಣಾನ್ ತುರ ಗುಣ್ಣು ನಸ್ಕಿ ತುರ ಪರಾಕ್ರಮಸ್ಗೆ ಐಗಿದೆ ಐಗಿದೆ ಮಿ ತುಂಗೋ ಹೊರಾಟ್ಕೆಲ್ ನಮ್ಮೆಲ್ಲರ್ತೆ ಮಾವಿ ಹೊರಾಟ್ಕೆಲ್ ಹೋಗಿರ್ಲಿಕ್ಕರ್ತಾನೆ ಎಲ್ಲ ಮಾರಿ ಏನ ಸುಭದ್ರ ಸೀರ್ತೇನಿ ಅರ್ಜುನನ ರಿಯಮ್ಳಿ ತೆಗ ಹೊರಾಟ್ಕೆಲ್ ನಾವ ನಿಮ್ಮೆಲ್ಲರ್ತ ಮನ ಐಗುನಾದ್ಗಂ ಸಂತೋಷ್ ಲವರ್ಯ ಅದು ತೋಳಿನ ಪುಸರಿಯ ತುಮಿ ಅವಿನ ಅರ್ಜುನನ ಸೀರಾಸ್ಕೆ ಅಮ್ನಿ ಸೀರಿಯ ನಾಮಿನಿ ಅರ್ಜುನನ ಕೋಡ್ಸತ್ತ ಅಮ್ನಸ್ನ ಕೋಡ್ಸತ್ತ ಅಮ್ನದಿ ಸಂಗುಸ್ ಮೇಮಂತಿ ತೋಳಿನ ಪುರ ತಂಗು ಜಾಮನ್ ಜಾಮನ್ ಸಂಗಿ ಮಿ ಸಂಗುಸು ಮೆನರಿಯ ಸುಭದ್ರಾಜು ತೋಳಿನ ಪುರ ಜಾನದಿಕಮು ಎಲ್ಲ ಅರ್ಜುನನು ತೀರ್ಥಯಾತ್ರೆ ಕೂಗಾಮ ಜಿಲೆ ಸತ್ತ ಜಿಲಿ ಅವಿ ಅತ ದ್ವಾರಕಾ ಉಡ್ರಿಯ ದ್ವಾರಕಾವಿ ತುರ ಬೆದೂರ್ ಹಿಬ್ಬಿರಿಯ ನನ್ನ ಅದಿಕಾಮು ఉంటే ಸಂತೋಷ ಲವರಿಯ ಪೇರ್ ಕೊಂಚಿತ ಲವರಿಯ ಸೊ ಸಾರ್ತೆ काय सांगता मी कळारी आहा मी ಅವಿನು ಸಿರ್ನಿ ಸಿರ್ನಿ ಮೆಲ್ಲರ್ತ ಆಗತ್ತು ಮೀಸ್ ಕ್ಯಾ ಮೆನಿ ಮೆನಿ ತನ ಸಂತೋಷ ಪಡಾತ ಅಂತ ಅದು ಅರ್ಜುನ ನವಿನು ಸರಿ ಆಮಿ ದೀದನು ಹೊರಾಟ್ಕೆಲ್ಲ ನದಿ ಕೃಷ್ಣ ಭಗವಾನು ಸಂಘ ಅನುಗ್ರಹ ಕೆನ್ನ ಎನಿ ಮೆನಿಗನು ಕೃಷ್ಣ ಭಗವಾನು ಹೋತಾರೆ ಗೋವಿಗನು ತೆಗ ಇಷ್ಟಂಸೆ ಮೊಗ ಇಷ್ಟಂಸೆ ಹೊರಾಟ್ಕೆ ರೀತ್ ಹೋಗ್ನಾರಿ ಸರಿ ಬಾ ತುಂಗ ದೀದಂಗ ಇಷ್ಟಂಸೆ ಕಳೆಗೆ ಅಂಬಾ ಪ್ರಯೋಗ ಪಡರಾಸ್ಕೆ ಅವನಿ ಸನ ಯುಧಿಷ್ಠನು ಪ್ರೇಯಸೆ ಅವನಿ ಸನ ನೀ ಅವಿನ ಹೊಂಟದಾಗ ದಡ್ಡಿಗಿನ ರಗಸಿಗನು ಪುಸಾಡು ಸೋಮಿಂತಾರೆ ಎಸೋ ಪುಸಾಡರಿಯ ಕುಂದಿ ದೇವಿ ಚೊಕ್ಕಟ್ಟು ಹೊರಾಟ್ಕೆ ಇದ್ದವ ಏನಂತಾರ್ಥ ಏನೋ ಯುಧಿಷ್ಠನ್ ಮಿಳಿಮೆಂತಾರ್ಯ ಆತ ಅವಿನು ಬಲರಾಮನ ಕಳಾನಾಥ ಹೊರಾಟ್ಕೆ ನನ್ನ ಕೋನ ಹೊರಾಟ್ಕೆ ಮಂತಿ ರಗುತ್ತ ಹೊಂಡತೆ ತೆಲ್ಲಡ ಅವಿನು ಒಂಡ ಶಿವ ಪೂಜೆ ಚಲ್ಲೇಸತ್ತೆ ಜೇಂಗ ಮಿನಿ ಬೊಲ್ಜಿ ಅಡಸ್ ಅಸ್ಕಿ ಯಾದವನ್ನ ಪೂರ ಕೂದಂಗ ಕುಟ್ಟಂಗನ್ ಬೊಲ್ಜಿ ಅಡಸ್ ಅಸ್ಕಿದನ್ನು ಬೊಲ್ಜಿ ಅಡಸು ತೂರ್ ಹೀಗಿನು ಇಂದ್ರನು ಪುರ ಹೊಡಲ ತನ ಅವಿ ಆಯ್ ಹೊರಾಟ್ಕೆ ರೆಡಿಗರಂತ ಎರಡು ಏನಾರ ಹಂದ ರುಕ್ಮಣಿಗೆ ಸತ್ಯಭಾಮ ತಂಗ ಜೋಳ ನಿಜ ಸಂಗುತಾರಿ ಕೃಷ್ಣ ಭಗವಾನ್ તમે ರೌತರಿ ಕಾಯ್ಗಾ ಏರ್ಪಾಟ್ಕೆನೆ ಹೊರಾಟ್ಕೆನ ನನಗೆ ತೆಂಗ ಅಸ್ಕಿ ತಂಗ ಸಂತೋಷ್ ಎತ್ತೆಂಗ ಮಂತಾರೆ ಜ ಬಲರಾಮ ರಸಿ ಬೊಲಿ ಯಾದವನ್ನ ಬೊಲ್ಲಿ ಏನ ಶಿವ ಪೂಜೆ ಕರತಗು ರೌತ ಗಾಮ ಜೇಡರಿ ಅಂತ ಅದು ಅರ್ಜುನನವನು ಇಂದ್ರನ ಹೊಡಲರಿಯ ಇಂದ್ರನ್ ಇಂದ್ರಾಣಿ ಅವಳರಿಯ म्हणजे ಅದು ಏನ ಸುಭದ್ರ ಮತ್ತೆ ಮಗೋ ಅವ್ರ ದಾದಾ ಪಾಜೆ ಕೃಷ್ಣನ್ ರಿಯದಿಸ್ ಹೊರಾಡ ಇಲ್ಲಿ ಬೇ ಮೇ ಹೌಡಲೆ ಮಾರಿ ಹೌಡಲ್ನ ಅದ್ಕಂ ಕೃಷ್ಣ ಭಗವಾನು ಅವಳರಿ ತಡ್ರಿ ಬಲರಾಮ ಜೋಳ್ ಸಾಕು ಬೋಕು ಸಂಗೀತ ಎಡ ಅವಳರಿ ಅವನ ಅದಕ್ಕಂ ಚೊಕ್ಕಟ್ ರೆಡಿ ಕೆತ್ತರೆ ನೋರಾ ನೋರಿ ರೆಡಿ ಕೆರರಿಯ. ವಸಿಷ್ಠರು ಹಂಗೊಂದು दुसरा ಪುರೋಹಿತ ನಸ್ಕ ಚೊಕ್ಕಡ ಅಗ್ನಿ ಸಾಕ್ಷಿಗನು ಹೊರಾಟ್ ಕೆತ್ತಿಗೆನು कृष्ण भगवान म्हणारे तो ಹೊರಾಟ್ केलिट्रिया आता काय घेणं म्हणादी तो तुरा गाम ದ್ವಾರಕಾಯ ಬಲಿ ಜಡೆ ಫಿರ್ కొన్ని ಸಂಗತನಪ್ಪ ಬಲಿ ಜಾತವಳು రెత్తం ಬಲಿ ಜಾತವಳು ತೂ రెత్తు ದೋಡುನಪ್ಪ ಸುಭದ್ರ రెత్తు ದೊಡದ ಬಲಿ ಜಾ ज्या कावलकेरी जवळ काय संगारे भराड ಕೃಷ್ಣನು ಆತ ಸುಭದ್ರ ಕೊಟ್ಟಿ ಜನ ಮೆಲ್ಲರಿ ರತಂ ಜಾಯ್ కొన్ని ತಡ ಇಡಕ್ಕೆ ಎನ್ನಾಗ ತಗ ಬಾಳ ಜಾಂದ ನನ್ನ ಸಂಗೀತಿಗೆನು ಫಿರನು ತೆಡಸ್ ಬಲರಾಮ ಸತ ಜಡಾರಿ ಕೃಷ್ಣ కొన్ని ಚಾಲೆಯ ಕಳನ ತಮಾರಿ ಜಡಾರಿ ಏನೋ ಅರ್ಜುನನು ಸುಭದ್ರಾಜಳು ಸನಿ ಕೃಷ್ಣನ್ ಸಂಗಿರಿಯ ಚಿತ್ತೂರ್ ಎತ್ತು ದೊಡ್ಡ ಮೆನಾಸಿ ತೋರತ್ತು ದೊಡ್ಡ ಕಳಾಯಿ ಅರ್ಸಿರಿ ಚೊಕ್ಕಡ್ ಕಳಾಯಿ తెల కల మస్కి రజా బెడిన్ మినక ದೊಡ್ಡ ಕಳಾಯಿ घोडा ದೊಡ್ಡ ಕಳಾಯಿ ಐಸ್ತೋಲ ಸವಾರಿ ಕರನ್ ಜಾ ಜಡ खळता ಕಳಾಯಿ ಕೂಯ ಸಿಕ್ಕಿರನ್ ತಲೆ ಮಾರಿ ಏನಾವೇನು ದೊಡ್ಡಸು ಮೆಂತರ್ತ ವಿಶ್ವಾಸ ಸಮರ್ಥನ ಬಿಸಿಲರ್ತ ದೊಡ್ಡ ತಗು ಪಾಸ್ಕಡು ಅರ್ಜುನ ಮಿಸಾರಿಯ ಕವಲ್ಗರಿ ಸಿಲೇರ್ ಹಾರಿಯ కొని ತಡಗೆರವನ ನಮ್ಗೆ ನಾತರ್ ಹಿಡಾರಿ ಏನು ದ್ವಾರಕೈ ಸೊಡಿ ಜೇಡಿ ಆమెని ಕಳಾಂತము ಕೃಷ್ಣ ಭಗವಾನ್ ಕೋನು ಸಾಕ್ಷಾತ್ ಭಗವಾನ್ ಕೋಟ್ ಕೋಟ್ ಕಾಯಿ ಕಾಯಿ ಚಲರಸ್ಕೆ ಅಸ್ಕಿತಂಗ ಕಳಾಯಿ ತೇಮಾರಿ ಏನ್ ದ್ವಾರಕೈ ಸೊಡ್ಡಿ ಭರಾಟ್ ಜೇಡಿ ಆమెని ಅದಕ್ಕము ಬಲರಾಮರ್ ಜಳು ಕಾಯಿ ಸಂಗರಿಯ ಹತ್ತೋಸಿ ಕವಲ್ಕೆರಿನ್ ಸಂಗೆಯ ಆಮಿ ಸನ್ಯಾಸಿ ಮನಿ ಬಲಿ ಅವೇಕ ತನ್ನ ಸನ್ಯಾಸಿ ನಾಮನ ಅರ್ಜುನನು ಸುಭದ್ರ ಬಲಿ ಜೇಡರಸ್ಮನ ರತುಮು ಅವೋ ಅವೋ ನನಗೆ ಉಡನ ಬಲರಾಮ ರಾಘವರೇ ಉಡನ ಯಾದವ ಪಡೆಪುರ ಜವ ಸುಮಾರು ಜವ ಎಲ್ಲ ಫಸ್ಟ್ ಆವೇಸ್ ಮಿಂತಾರೆ ಯಾದವ ಪಡೆಪುರ ದಡ್ಡರ್ಯ ಜಿಗನು ತಲೆ ಕುಂದಗಿರಿ ಸುಭದ್ರ ಅರ್ಜುನನ್ ತಂಚಳ್ಳಿ ಬಲಿ ಅವನ ದಡ್ಡರ್ಯ ಏನ ಪಸ್ಕಡ ರತ್ತುಮು ಕೃಷ್ಣಗನ್ ಬಲರಾಮಾಚಾರ್ಯ ಜಾತೋಳ ಹಳ್ಳುವಿನು ಕೃಷ್ಣ ಸಂಗರ್ಯ ಕಾಯವನ ನಿಮ್ಮಂತ ಹೊರಾಡ್ ಹೋಗಿರಿ ಅವನ ಅದ್ದೀತಂಗ ಏನೋ ಸುಭದ್ರ ಪ್ರೇಪಡರ್ತನ್ನ ರತು ದೊಡರ್ ತಮಿಳಿ ಸುಭದ್ರಾಸಿ ತನ್ನ ಬಲವಂತಗನ್ ಬಲ್ಜಿಯ ಸುಭದ್ರ ಕೋಟಿ ರತು ದೊಡೆಗ ತನ್ನ ಒಪ್ಪಾಯಿ ಬಲ್ಜಿರ್ ತನ್ನ ಹೊರಾಡ್ ಮುಜ್ಜಿರಿ ಆತ ತೆಚ್ಚಿ ಆತನ ಕೊಂದಿಗರ್ತನ ಕಮತೋಳ್ ಬಲರಾಮರ್ ಯೋಸನಗರರಿ ಹೊರಾಡ್ ಮುಜ್ಜವನ ಕಾಯ್ಸೆ ಪಾಂಡು ಬೇಡ ಅನ್ಬಿಡಿ ಚೊಕ್ಕಡ್ ವೀರರ್ ನಸಿ మీ ದುರ್ಯೋಧನನು ದನ ದೇವ ಅವಿನಿ ಸನಿ ಹೌಡಿಲ್ ರಾಯ್ ಸಂಜೆ ಸರಿ ರಾಂದ ಒಂದು ಸಂತೋಷಕನ್ ರಾಂದ ಮೆನಿ ಮೆಲುಡರಿಯ ಭೀಮಸ್ತನ ಬೇನು ಅಲ್ಲ ಅಂಡ ಪಾಸಂ ಬಲರಾಮನ್ ಕೃಷ್ಣನ್ ಸುಭದ್ರೆ ತಿನ್ನುದನ್ನೆಲ್ಲ ಪೂರಿ ಜಗನ್ನಾಥ್ ಜಿ ಧವರಾಮ್ ತಿನ್ನುದಂಗ ರಾಯ್ ಸುಭದ್ರಾಮ್ಲಿ ರಾಯ್ತ ತಿನ್ನುದಂದ್ರ ಅದು ಮೇ ಯಾದವನ್ನು ಜಾರಾಸನ ಇಬ್ರವಣ್ಣ ನಾಮನ ತೋಳು ತೆಲವಲಾಂತನು ಜೇಡರಿ ರತ್ತು ರತ್ತ ಜೇಡ್ರಿಯ ರತ್ತು ಚುಟೂರ್ ಹಿಬ್ರುಡರಿ ಯಾದವ ಪಡೆಪುರ ಜಡ ಕಳತ ಹರ್ಮಂಗೆತ್ತರಿಯ ಅರ್ಜುನ ಕೂದಂಗ ಓಡಾಡ್ತಾರೆ ಓಡಾಟಿ ಏನೋ ಓಡಾಡ್ತವಳು ಏನೋ ಸುಭದ್ರಾಮನ ತೆಂಗ ಕೊನ್ನಿ ಕೆತ್ತನವನು ತೆಂಗ ಕಾಯ್ದೆ ಉಂಡಗರೆ ಮೊರಹಾಲ್ ಹೊಯ್ಯ ಮನ ತಗೊಂಡ ಅಪವಾದ ಅವಹ ನಮಗೆ ಸರಿ ಮೆಂತಿ కొన్ని ಘಾಮ್ ಲೈನಾ ತಗಸ್ತ ಜಡ ಹಳಿ ತೆಂಗ ಓಡಾಡರಿಯ ಇಸ್ಕಿ ಅವಡ ಫಿರಿ ಅವಡರಿಯ ಜಾ ಏನು ಅವಿನು ಕೃಷ್ಣನ ಬಲರಾಮನು ತೀರ್ವರಿಸ ಪುರ ಕಳ್ಳಿ ಆమె ಜಿದ್ದಿ ಏಗ சொந்தம் தெலவெல்லாம் மீனும் ಔಡರ್ಯಮನಿ ತಗವಲ್ ಅದಾವುದು ಅರ್ಜುನನ ಔಡರ್ಯಮನಿ ಸಂಗೀತರಿಯ ರೌತ ಜಾತೋಳು ಇಂದ್ರಪ್ರಸ್ಥಂ ರೌತ ಜಾತೋಳು ಒಂಡ ತೇಟ್ ಇಬ್ರ ಹೊಟ್ಟಾರಿ ರೆತ್ತು ಇಬ್ರ ಹೊಟ್ಟಂತಾರೆ ರೊಟ್ಟಿನು ಆತ ಆಮೆ ದೀದನು ಹೊಸಕಜ್ಜೆ ದ್ರೌಪದಿ ಕೋನಂ ಮೆಲ್ಲಗಿ ಕಳಾನ ತೆಚ್ಚಿ ಕಾಯ್ಕನಗ ಅಲಗ್ ಅಲಗ ಜೇಂಗ ನೀ ಅಲಗ ಜೋಸ್ತು ಅಲಗ ತು ಅವಿನು ಸುಭದ್ರಾಮಿನಿ ಕಳಾಹುನದಂಗ ಒಂಡ ಇಡೈಪೆಣ್ ಮಾರಿ ಅವು ಇಡೆಯರ್ನು ಬಹುಸ್ಮನಿ ಇಡೆಯರ್ನು ಬಹುದರ್ಯ ಬೊಲಿ ಜವ ದ್ರೌಪದಿ ಜೋಳ ನೀನು ಇಡೈಪೆಣ್ ಮಾರಿ ತನ ತೈಲಿಡಾರ್ತ ತಲ ಮಾರಿ ಕೆಲ್ಲಿಗನು ಜಾಮಂತರ್ಯ ಏನ ಅರ್ಜುನು ರತ್ತು ದೋಡಿಲಿನು ಜಾರಿಯ ತನ್ನ ಜಾನದಕಂ ಕುದನು வரவேற்பு கரறிய ರಾಜ್ಯಂಸ ಅರ್ಜುನನ ಔಡಿಯ ಔಡಿಯ ಕೆರಿ ಜಾ ಏನು ಯುಧಿಷ್ಠನ್ ಅವಿ ಏನು ಸುಮಾರು ಔಡರ್ಯ ಆವ್ ನನಗಂ ಪಾಂಬಡರ್ಯ ಜಾದು ಭೀಮನ ಪಾಂಬಡರ್ಯ ಜಾ ನಗುಲನ್ ಸகாದೇವನ್ ತೆನು ಅರ್ಜುನನ ಪಾಂಬಡರ್ಯ ತೆಲೆ ಟೈಮು ಏನೋ ಇಡೈ ಪೆಣ್ಗನ್ ಜಾರ್ತನೆಯ ಕುಂದಿ ದೇವಿಗಿನ್ ದ್ರೌಪದಿ ಸತ ಜಡರ್ಯ ಜೀನ್ ಪಾಂಬಡರ್ಯ ಆಶೀರ್ವಾದ ಕೆರರ್ಯ ದ್ರೌಪದಿ ಮನಾರ್ಥ ತಗೋ ಏನ ದ್ರೌಪದಿ ಜೋಳ್ ಮನಾರ್ಥ ಮೀ ತುಂಗೋ ಅವಿನು ಪಣಿವಿಡೆಗರ್ತ ಅವ್ರ ಹತ್ರ ಅಡಿಮೆ ಮಾರಿ ಮಗ ಹುಡುಲುವ ಮನಿ ಮನಾರ್ಥ ಸುಭದ್ರ ತನ್ನ ಹಸಿಲೆ ಅದು ಸಸ್ಕಿ ಮೇಲು ನಗೋ ಚೊಕ್ಕಡ್ ಇನಿಮೇಗನ್ ಮತ್ತೆ ರೆಸಿ ಮೊಜ್ಜುಕು ತಗೋ ಪಾರಸಿ ತೋ ಚೊಕ್ಕಡ್ ನೋರ ಅಬ್ಬುನ ತಗೋ ಚೊಕ್ಕಡ್ ತೋ ಉದರಿಯ ನೂರು ಬೀರನ್ಗನ್ ಹನ ಮನೆ ಆಶೀರ್ವಾದ ಕೇಳ್ತೆ ನನ್ನ ಕಾಯಿ ಮನಾರ್ಥ ಮೊ ಹೊರಾಡ್ ಹೊಯ್ಯರಿಯೋ ಹೊರಾಡ್ ಹೊಯ್ಯರಿಯ ಕೋಸ ಕೋನ್ನು ತೋ ಹೊರಾಡ್ ಕೆಲ್ರಿ ಅಮನ ತೋಳ್ ಕರೆಕ್ಟ್ ತಗೊಳ್ಳು ಅರ್ಜುನ್ ಬಿತ್ತರ ನಾವೈತಾರೆ ಏನಸ್ ಮೊ ಹೊರಾಡ್ ಕೆಲ್ರಿ ಅಮನ ಸರಿ ಮನಿ ಏನು ಒಪ್ಪಿಲಿ ಏನೋ ಸಂತೋಷಕನು ತೆಗದಿದಂಗ ಆಶೀರ್ವಾದ ಕರರಿಯ. असकी संतोष कंड हरिया दुसंदी बलरामर्किन कृष्ण भगवान अवर्य अवी ஏராளம் சீர்வரிசை காய் காய் தங்க முசைகி ಬೇನಗು ಗೂಯ ಅನೇಕ ದಿಡಿ ಜಾರ್ಯ ದಿಡಿ ಉಡನೆ ಬಲರಾಮರ್ ಜಡರೆ ಕೃಷ್ಣ ನವಿನ ಒಂಡ ಒಂಡ ಭೀಮ್ ತಗ ಪಾಂಡವನು ಅಲಗ್ಗ ಪ್ರಾಮ ಮಮ ಪ್ರಾಣಾಹ ಪಾಂಡವಾಹ ಮರ ಪ್ರಾಣನ್ ಮಾರಿ ಪಾಂಡವರ್ ಅನಂತಮಂ ಅರ್ಜುನನಲ ವ್ಯಾನ್ ಪ್ರಾಮ தெச்சித்த வதிர் ஹீடிகின ஜீலி அவஸ்வனின ಕುಸಿಲಿಗಿನ அதாவது பிரியா விடை ಮೆನನ್ನತೆ ಮಾರಿ ಸೊಡ್ಡಿ ಜಾತ ಮುನ್ನ ನೀತಗು ಜಾರಿಯ ಜಾಬದಿ ಹೊಚಾದು ಸುಭದ್ರಾಗ ಉಂಡ ನುರು ಜಾರಿಯ ತನ ಅಭಿಮನ್ಯು ಜಾರಿಯ ಅಭಿಮನ್ಯು ಉಜಿರಿಯ ಅವನಿ ಕಳಾಗ ನುರು ಉಜಿಡೆ ಅವನಕ ಫಿರ್ ಕೃಷ್ಣನ್ ಇಸ್ಸ ಅವರಿಯ ನುರು ಸಾನಾಗರಿ ಕಾಮ್ನದ್ ಮಾಮನೆಯ ಮಮಾಗು ಮಾತುಲಹ ಮೆನತ ನಾವು அம்பாக் சமானம் மம மாமன் தங்கை மகளான மங்கை உனக்காக உலகை விலை பேசுவார் ಮೇರೆ ಪಡಮ ಅவை அதாவது ತಿಕ್ಕ ಮಾಮ ಕಾಯ್ಪಾನ ಕೆರೆ ಮನ ಭುಲೋಗಸ್ ಬಿಳಿ ದೇಮನ ಮನೆ ತಲೆ ಮಾರಿ ಕೃಷ್ಣ ಭಗವಾನ್ ಅವಿ ಬ್ಯಾನ್ ಸಂತೋಷ ಪಡರಿ ಅಭಿಮನ್ಯು ಹೋಲಿಯನು ಅದು ದ್ರೌಪದಿಗೂ ಒಕ್ಕೊಕ್ಕ ವರ್ಷ ಧರ್ಮರು ಸಂಗಾಡಿ ಒಂಡ ನೂರು ಸೊಪ್ ಭೀಮನು ಸನಿ ವರ್ಷ ಪಂಚದನು ಜರಿಯ ಕೆಲ ಉಪ ಪಾಂಡವர்கள் ಮೆನಿಮನನ್ ಅಷ್ಟಿದಂಗ ಅವಿನು ದೌಮ್ಯ ಋಷಿ ಕಾಯಿ ಕಾಯಿ ನಾಮಕರಣಂ ಕೆರತ್ತೆ ಕಾಯಿ ಕಾಯಿ ಚೌಳ ಮನತ್ತೆ ಕೂಯ ಕೆರನು ತಲೆ ಮಾರಿ ತಂಗದಂಗ ಒಸು ಧಾನು ಒಕ್ಕೋದಂಗ ಉಂಡ ಮಚಾಯ್ ಒಸು ಉಪನಯನಂಪುರ ಕೆರನು ವೇದ ಅಧ್ಯಯನಪುರ ಕಡಿದೇರಿಯ ಅರ್ಜುನನು ಕೂದಂಗ ಬಿಲ್ಬಿದ್ದೇಶಕರಿ ಅಸ್ಕಿ ಸಿರಪ್ಪುಗನ್ ಹಾರಿಯ ಅದು ಏನೋ ಫಿರ್ ಹದ್ದಿ ಮದ್ದಿಂ ಕೃಷ್ಣವಾನ್ ಅವಿ ಕೋನಸೆ ನುಹನು ಕೋನಸೆ ಕಾಯ್ಸೆ ಮಿನಿ ಸಾತಗು ಅವಲೇರ್ ಹನ್ ತಲೆ ಮಾರಿ ಅವರ ತೋಳು ದೀದನು ಬಡಿ ಚಲಿಜಿಯಂಗ ಸೋಜಿಯಂಗ ಮನೀನು ಅರ್ಜುನನ್ಕಿನು ಕೃಷ್ಣ ಭಗವಾನ್ ಚಲಿ ಜಾರಿಯ ಜೇದಿ ವೋ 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 ಗಾಮ್ ಸಡಿ ಇಂದ್ರಪ್ರಸ್ಥಂ ಸಡಿ ಭರಾಡ್ ಜೇಡ್ರಿಯ ತಲೆ ಉಂಡ ರಾಣ್ ತಲೆ ರಾಣಮು ಬ್ಯಾನ್ ವಿಲಂಗನ್ ಪುರ ಜುಕ್ಕು மிருகமன் ಜುಕ್ಕು ಸತ ತವಳ್ ಕೃಷ್ಣ ಭಗವಾನ್ ಇಲ್ಲ ವಿಲಂಗನ ಪುರ ಮರಣ್ಣ ನೀಮನ ಗಾಮು ಅವಡ ಇದೆಲ್ಲ ಮೆಲ್ಲ ಕಾಂಡವ ವನ ಮೆನಿ ಕಾಂಡವ ಪ್ರಸ್ಥಂ ಇಲ್ಲ ಗಾಮ್ ನಾವು ಇಲ್ಲ ಇಂದ್ರಪ್ರಸ್ಥಂ ಹಿರಿಯ ರಘುತ ಸತ ವನಂ ನಾವು ಕಾಂಡವ ವನಂ ಜಾರ್ಯ ಇದನ್ನು ಸರಿ ಬಡಿ ಬಿಸೆಂಗ ಮೇಲೆ ಬಿಸಿರಾತವಳು ದ್ರಿಯವಾಗ ಉಂಡನ ಬೆದುರಾವರ್ಯ ಒಂದು ನೆಡಿಯ ಉರುವಂಗನ್ ಹರಿಯ ತನ್ನ ಅವಿಯನು ಪಾಯಂಬಡರಿಯ ಮೊಗ ಅವಿನು ಭೂಕೆರರಿಯ ಖಾತದ್ದೆವೋ ಅರ್ಜುನನ್ಗೆ ಗೇಶ್ಮನರಿ ಆತ ಆಮಿ ಅವ್ರ ಆಸಿ ಗೋ ಆಮಿ ಹಾದ್ ಬಿಸಿದೆ ಅವ್ರಿಯ ಭೂಕೆರಸನ ಅವ್ ಅವ್ರ ಮಮ್ ಗಾಮ ಅವ್ ಇಂದ್ರಪ್ರಸ್ಥಮ ಆವಿ ಕಾಯ್ ಬಜೆ ಹವಾಯಿ ಮನರಿಯ తెల్ల మొనకో మొగల ಕಾಂಡವ ವನಂ ಮೊಗ ಪಜೇಮಿ ಎಂತಿಗೇನೋ ಮೀ ಕೋನ್ ಮೆನಿ ತನ್ನ ಸಮುದರಿ ಅಗ್ನಿ ದೇವನು ಅವರಿಯ ಕಾಂಡವನಂ ಪಜವರಿಯ ಕಾವುಚಿ ಮಿನಿ ಮಿನರಿಯ ಯಶವ ಮೊಗ ಸವ ಉಂಡ ಪೊಲಿವು ನೀ ಕೊನ್ನಿ ನೀ ಮೊಗ ಅವಿನು ಪರ ಪ್ರಕಾಶಂಪುರ ಜೇಡ್ರಿಯ ಕಾವುಚಿ ಜೇಯ ಕರಿಪುಸಸ್ವನ ಅರ್ಜುನನ್ ಕಾಯಂನ ಶ್ವೇತಕನ್ ಮೆನಿ ಉಂಡ ರಜ ತನ ಅವಿನು ಪಾರೋಸು ಸುಟನಾಥ ಯಾಗಂ ಕೆರ್ರಿಯ ಯಾಗಂ ಸುಟನಾಥ ಕರ್ತವಳು ತೂಪ್ ಸೊಟ್ರಿಯ ತಲ ತೂಪ್ ಅಗ್ನಿಮನ ಸೊಡರಿಯ ಕೂಯ P P P ಅಜೀರ್ಣ ಹೀರಿಯ ಮರ ಪ್ರಕಾಶಂಪುರ ಜಡ್ರಿಯ ಈ ಬ್ರಹ್ಮ ಜಳ್ಜಿ ಪಾಯಂ ಪಡೆಯ ಮಗ ಅವಿನ ತೂಪ್ ಜುಕ್ಕು ಖಾಯ ತಮಾಂಸ ಹುಯಿರಸಿ ಅತ మీ కాయగరత మందం హయ్యరసి మేమన్నా నా పిల్లలకి మారి తెల్లగా కాయ వాడ్మినది that ಕಾಂಡವ ವನಂಸ తెల ಜಾಳ್ ಜಳತಲೆ ಕೂಯ ತಗ ಅಬ್ಬಡರಿಯ ಸೆಕ್ಕ ಅವಳಿ ಮನಾಸಿ ಸೆಕ್ಕ ಮೆಂತಿ ಮೇಲೆ ವಣಂ ಜಳ ತಗಚಿ ಸೇದಿ ಉಂಟೊಂಡು ಆ ಜಳತ ಹರ್ಮಂಗೆರ ಪಸ್ಕುಳೋ ಮೊಲಯ್ಯ ಕಾಯಮ್ನ ಇಂದ್ರ ನವಿನು ಎಡ್ ಮನತೊಂಡ ಸಾಪ್ಸತ್ತ ತಲ ಸಾಬು ಇಂದ್ರನ್ ಜೋಳ್ಚಿನು ಅಡೆಕಲಂ ಏರಿಯ ಶರಣಾಗತಿ పొందిరి తెచ్చి ತೇಕ ಬಣ್ಣ ಮನ ತಗುಚಿ ಪೋಸ್ ಪೊಡಾಡಿ ಪೊಡಾಡಿ ಜಳ್ನಾತ ಮಾರಿ ಕೆಲಸ ದಿಸನ್ವಾಳೆಲ್ಲ ಹೊಯ್ಯಿರಿಯೋ ಕೃಷ್ಣ ಭಗವಾನ್ ಜೋಳ್ ಸಂಗರಿಯ ತುಂಬಿ ಅವಿನು తెల్ల కాలము అవిను ಹೇಗೆ ಸನಿ ಇಂದ್ರನ ಅವಿನು ಪೋಸ್ ಪಡಡೇನ್ಯ ಕಾಮ್ನ ಇಂದ್ರನ ಪೂಜೆಗೆ ಕೊಬ್ಬಿ ಕೆಲ್ಲೆರ ಹರಿಯ ತಿಮ್ಮಿ ಮಚ್ಚಿಗಿನ ಗೋವರ್ಧನ ಪೂಜೆಗೆ ರಾಡಯ್ಯ ದೇವಚಿ ಇಂದ್ರನ್ ರಾಗವಿ ಸಾಧ್ಯನ ಸುಟನಾಥ ಪೋಸ್ ಪಡೆಯವಳು ತುಮೆ ಕುಲಾಂಗ್ಲಿ ಹೊಲೋಸಿ ಗೋವರ್ಧನ ಗಿರಿ ತುಕಿ ದೆಹಲರಿಯ ದೆಹಲಿ ಕೂತಂಗ ಗೋಕುಲ ತಂಗಪುರ ಕಬಡೆಯನ್ ತುಮೆ ಎಲ್ಲ ಮಾದರಿ ಆತ ಅವಿನು ಎಲ್ಲ ಕಾಂಡವನ ಜಳ ತಗು ಪೋಸ್ ಕೊನ್ನಿ ಕೆನ್ನಾತ ಮಾರಿ ಕಬಡ್ನ ಮನರಿ ಇಲ್ಲ ಗೋವರ್ಧನಗಿರಿ ದೆಹಲಿಯ ಇಲ್ಲ ಅರ್ಪುದ ಲೀಲೈ ಕೂದನು ಗೌನಾತನು ನೀ. Nammalvar கவரியா குன்றம் ஏந்தி குளிர்மழை காத்தவன் அன்று ஞாலம் அழந்த பிரான் பரன் கெரி கவராசி. குன்று கூடைய எடுத்தாய் குணம் போற்றி. திருப்பாவைமும் ஆண்டாள் நாச்சியார் கவராசி. ஒரு சௌராஷ்டிர ஆழ்வார் நாயகி சுவாமியின் கவராசி. கோவர்தனம் ஏந்திய கையன் கோபால துய்யன் ஆப தீர்த்தருளியனம் ಆಯರ್ ಕುಲತಯ್ಯನ್ ಇನಿತನು ಗೌರಾಸಿ. ಕಾಗ ಭಕ್ತ ಮೀರ ಇಕ್ಕವಾ ಗಿರಿಧರ ಗೋಪಾಲ ಅಮನರ್ತೆ. ಗಿರಿಧರ ಗೋಪಾಲ ಕಂಸ ವಿಕಾರ ಮೀರಾ ಮಾನಸ ಸರೋ ವಿಹಾರ ಗಿರಿಧರ ಗೋಪಾಲ ಇದನ್ನು ಗಿರಿಧರನ್ಗೂ ಇಕ್ಕ ಮಾರಿ ಎಲ್ಲ ನಿಗಳ್ಚಿಗೂ ಸ್ತುತಿಗರ್ರಿಯ ಎಲ್ಲ ಪೂರ ಸಂಗಿ ಇಂದ್ರನ್ ಸಂಗಿ ಉಚ್ಚಿ पोस पडणार मारी तुम्ही दिदनु सांग काबडना म्हणाले. उडने अर्जुन म्हणाले सरी आता आम्ही औरासी कोणी बिल्ल अंबು కొన్ని ಆమె ಅನ್ರಾನಿ ನಾ మన ತೋಳು ತೆ ಹಾಲ್ಕಾಯಿ మీ ದೇವಸಮನಿ ವರುಣನ ಜೋಳು ಸಂಗಾರಿಯ ಇಂದ್ರ ಏನೋ ಅಗ್ನಿದೇವನ್ ವರುಣನ್ ಜೋಳು ಸಂಗನಾದ್ಗ ವರುಣನಾಗಿನು ಗಾಂಡಿಬ ಮತ್ತ ಬಿಲ್ಲು ಅಂದರಿಯ ಬಳಸ್ತಗ ಗಾಂಡಿಬ ಮತ್ತ ಬಿಲ್ ಅಬ್ಬರಿಯ ಬಿಲ್ ದಿಡಿಗಿನು ಅಂಬುರಾತುಣಿ ಬಿಲ್ ಥೋಲರಿಯ ಬಾಣ ಮಸ್ಕಿ ಥೋಲರಿಯ ತಲ ಅಂಬುರಾತುಣಿ ದಿಯ ತಮಾಮ್ ಇಕ್ಕ ಬಾಣಂ ಹೆಡಂಬಳಿ ಹೆಡ್ತಾ ಹೆಡ್ತಾ ಅವಲೇರನ ದಿಸಾಯ ఉన్నప్పుడు తెల్ల దియ ధైర్య చాదు ಏನೋ ಇಟ್ಲಿಲ್ ಜಾತಕ್ಕೆ ಉಂಡ ರೆತ್ತು ಮೊಟ್ಟ ರೆತ್ತು ದೈವಿಕ ರಥಂ ಅದಾவது ಖಲ್ಲ ಜಾಯ್ ಮುಂಚಮಳಿ ಜಾಯ್ తెల్ల మారి రథం ధైర్య చార్ ఘోడ కుజాళ్ ఘోడ సంగాడి ధైర్య వచ్చేసి గీతాంబళి సంగై తత శ్వేతేర్హయయుక్తే మహతి స్యందనే స్థితో. మహతి స్యందనం స్యందనం రెత్తు మహతి స్యందనం మొట్ట రెత్తుము బిసిరహరియ ಶ್ವೇತೇರ್ ಹಯೈರ್ ಶ್ವೇತಮ್ನ ಹುಜಾಳ್ ಹಯಮ್ನ ಘೋಡ ಹುಜಾಳ್ ಘೋಡ ಚಾರ್ ಘೋಡ ದಿಸಾಯ ತನ್ನ ವರ್ಣನ ಸಂಗುನ ಅಂದರ್ಯ ಅಗ್ನಿದೇವನು ತಲೆಯ ಅರ್ಜುನನ್ ಜೊಳ್ದರ್ಯ ಲತ್ ಹೋಲೆ ಮನಿ ಕೃಷ್ಣ ಭಗವಾನಗೂ ಹೇಗೆ ಸುದರ್ಶನ ಚಕ್ರ ಕಿನೊಂಡ ಗದೆ ಇದ್ದಾರ್ಯ ಇಲ್ಲ ಥೋಲಿಗೆನು ಅಂಗಕ್ಕ ಬಣ್ಣ ಮನರ್ಯ ಸೆಕ್ಕಸ್ ಮಂತಿ ಅರ್ಜುನನು ಬಾಣಂ ಅರ್ಸ ಶಾಮಿಯಾನ ತಯಮಾರಿ ಒಡ ನನ್ನ ರೂಮ್ ಶಾಮಿಯಾನ ತಾತಗೂ ಕೇಗಿಡಿಲ್ಲ ಬೈ ಎಲ್ಲವನು ಕಾಂಡವನ ಪೂರ ಕೂಸ್ ಪಣ್ಣ ತರ ಮಿನಿ ತಲ ಬಾಣಂ ಹೊಲಸಿ ಶಾಮಿಯಾನ ಮಾರಿ ಇಂದ್ರನು ಪೋಸ್ ಪಡಕಾಯ್ ಖಲ ಅವರಣಿ ಉನ್ನಿ ಕರ್ತ ಮುಸರಣಿ ಜಾ ಇಂದ್ರನ್ ಬೆದ್ರ ಅವಡಿಯ ಕಾಯ ಸನಿ ಕೆರರಿಯ ನೀನು ಅರ್ಜುನನ್ ಸಂಗಾಡಿ ಕೃಷ್ಣ ಸಂಗಾಡಿ ಪ್ರ ಮಲ್ಲರಿಯ ಕೊನ್ನಿ ತೆಗ ಗಜತಗ ಮುಸರಿನಿ ಚಾದ ದೇವತುಲ್ಲೊಬ್ಬರ ಅವರಿಯ ಅರ್ಜುನನ್ ತೊರ ಬೆಡನ್ನ ತೊರ ಅಂಸಮ್ಮನ ಸುತ್ತೆ ಸಂಗಾಡಿ ಸನ್ಯಾಸಿ ಮಲ್ಲತೆ ಯಾಕೆ ಸಂಗೇತರ ಸರಿ ಮಲ್ಲೋ ನೀ ಮೆಂತಿಗಿನು ಕಾಂಡವನಂ ಜಳಂದಗು ಮೆಂತ್ಯ ಹಂದದ್ದಿ ಲಯಸ್ಥಲ ಪೂರ ಚೊಕ್ಕ ಜಳಿ ಅಗ್ನಿದೇವನು ಒಟೇ ತೃಪ್ತಿ ಅಪ್ಪ ಮೊಸಕ್ಕ ಹೊಡಿಯೋತ ಅಜೀರ್ಣ ಜೇಡಿಯ ಮನಿ ಮೆಂತ್ಯನ್ನ ಚಾದು ಇಂದ್ರ ನವಿನು ಅರ್ಜುನನ್ ಜೋಳು ಸರಿ ಕಾಯ್ ವರಂ ಪಜಮಿನಿ ಸಂಗೀ ಕಾಯ್ ವರಂ ಪಜಮ ಕೊನ್ನಿ ನೊಕ್ಕೋಮನ ನೀ ಕಾಯ್ದೊಂಡ ವರಂ అయిన ಸರಿ ಕೋನ್ ఉండను ಕೆಷ್ಟಮಿಲ್ಲಿ ಅವಾಸ್ಕಿತಂಗ ಉಪಕಾರಕ್ಕೆನ್ನ ಕೆಲ ವರಂ ಮಧ್ಯ ಮನಸ್ಸ ಇಕ್ಕೊಂಡ ಪೆರುಂದನ್ಮೆ ಅರ್ಜುನನ ಸಮಾರಿ ಮನಸ್ಸ ಹಜಾದ್ ಕೃಷ್ಣ ಭಗವಾನ್ ಜೋಡಿ ಇಂದ್ರಂ ತುಂಗ ಕಾಯ್ ವರಂ ಪಜಮಿನಿ ವರಂ ದೇತನು ಭಗವಾನ್ ನೇಹ ತೆನಗಾಯರ್ ಕುಸರಸನ ಉಡನೆ ಭಗವಾನ್ ಕಾಯ್ ಸಂಗಾಸನ ಕೊಬ್ಬಿயும் ಅರ್ಜುನನ್ ಸಂಗಾಡಿ ಮಿ ಇಣೈ ಬಿರಿಯಾತ್ರ ನಟ್ಪು ಮಚಾಹನ ಮಚಾಹನ ತೆಲ್ಲ ಮಾರಿ ಉಂಡ ವರಂ ದನ ತಿರಿಮೆಂತ್ಯಾಸ ಸರಿ ದೇವಸು ಅಸ್ಕೆ ಸಂತೋಷ ಅಂತ ಹವಾ ಮಿತ್ಯ ತೆವಳು ಈ ಕೂದನ ಜಲ್ಜೀರಿಯ ತಚ್ಚಗನುಂಡೆ ತೆಲ್ಲ ಟೈಮ್ ಅವಿನು ದುಸರ ಗಾಮ ಜೇಡ್ರಿಯ ತೆವಚಿ ತನ್ನ ಜಲ್ರಿಯನಿ ತನ್ನ ಪರೀಕ್ಷಿತು ಮರಣ್ಣ ಹೊರಿಯನ ತಚ್ಚಗನ್ ಮನತು ಸಾಬು ತೆವಚಿ ತೆಂಚಿಲಿ ಜೇಡಿಯದಲ್ಲ ತೆಲೆ ಮಾರಿ ಅವಿನು ಮಯನ್ ಮನತನ ಕೋನಾಗ ಅವಿನು ದೇವಶಿಲ್ಪಿ ವಿಶ್ವಕರ್ಮ ಮನರಾಸ್ಕಿ ತೆಮಾರಿ ಅಸುರ ಶಿಲ್ಪಿ ಮಯನ್ ತೆನ ಅವಿನು ಕೈಗೆ ಹೊಯ್ಯ ಗೌಳ ಅವಿ ಅರ್ಜುನನ್ ಜೊಳವಿನ ಕಬಣ್ಣ ಶರಣಾಗತಿ ವಿನಿ ಪೊಂದನದ್ಗ ಸರಿ ತೋ ತೆಂಚಾಡುಸ್ ಮನೇರಿಯ ತೆಂಚಿರುಡಾರಿಯ ಏನ ತೆಂಚಿರುಡಿಯ ಉರಾಪ್ತನ ಅಸ್ಕಿ ಪೂರ ಬೆರ್ಗಮನ್ ಕಾಯಿ ಕೂಯ ಮೊಜ್ಜಿರಿಯ ಅಸ್ಕಿದೆಲ್ಲ ತಡ ಕಾಂಡವನಮ ಜೇಡಿಯ ಸಂತೋಷಕನು ಅರ್ಜುನನ್ ಕೆನ್ಕಿಷ್ಟು ಈಗ ಜಡಿಯ ಅರಣ್ಮನೆ ಜಡಿಯ ಎಲ್ಲ ಸಂಗಾಡಿ ಅವಿನು ಎಲ್ಲ ಅಧ್ಯಾಯ ಮುಸರಿಯ ஆதி பருவமனன் அதாவது மகாபாரதமும் 18 அத்தியாயம் சத்த 18 அத்தியாயம்னாக்க 18 பருவம் மனிமனன் தமாம் ಎಲ್ಲ முதலா பருவம் ಸಂಗಾಡಿ ಮುಸರಿಯ ಕಾಂಡವನ ದಹನಂ ಸಂಗಾಡಿ ಮುಸರಿಯ ಆದಿ ಪರ್ವಂ ಮನರಿಯ ಇಲ್ಲ 18 ಮನದೇ ಚಿಕ್ಕು ಮುಖ್ಯಂ ಕಾಯವಿನಿ ಮನದಿ. ವ್ಯಾಸರವಿನ 18 ಪುರಾಣಂ ದಿಕ್ಕಿರಿಯ, 18 ಉಪಪುರಾಣಂ ದಿಕ್ಕಿರಿಯ. ಇಲ್ಲ ಮಹಾಭಾರತಮು 18 ಅಧ್ಯಾಯಂ ಸತ್ತ. ಅದು ಕುರುಕ್ಷೇತ್ರಮ ಜಡ ಕಳತವಳು ಕೌರವರನ್ನು ಪಕಡ್ 16 ಅಕ್ಷೌಣಿ ಸೇನೆ, ಪಾಂಡವನ್ನು ಪಕಡ್ 7 ಅಕ್ಷೌಣಿ, ಬಿಎಚ್ಎಚ್ದಿ 18. ಮಹಾಭಾರತಮು ಭಗವದ್ಗೀತೆ ಉಪದೇಶ ಅವರ್ಯ తెలమం 18 అధ్యాయం సత వచ్చి 18 మనత జిక్కు ముఖ్యం తెలపుర ಹೊಡಂತೋನ ಸಮಾರಿ ಸತ್ತ ಹಾಲು ಅಲ್ಲ 18 మనత ಮುದುಲ ಇಲ್ಲ ಮಹಾಭಾರತ ಮುಗು ನಾವು ಅವಿನೋ ಮಹಾಭಾರತ ಮನಿ ಥೋರಿಯ ನಿವ್ಯಾಸ ಜಯ ಮನಿ ಥೋರಿಯ. ನಾರಾಯಣಂ ನಮಸ್ಕೃತ್ಯ ನರಂ ಚೈವ ನರೋತ್ತಮಂ ದೇವೀಂ ಸರಸ್ವತಿಂ ವ್ಯಾಸಂ ತಥೋ ಜಯಮುದೀರಯೇತ್ ಮೆನಿತ వచ్చి ముదుగుల பயன்படமில்லை. ಜಯಮುದಿರೆಯೇ ಜಯಂ ಮೆನಿಯನ ನಾವು ಥವೆಯ ಜಯಮನಕ ವೆಟ್ರಿ ಅದು ಮಹಾಭಾರತ ಮತ್ತ ನಾವು ಅವ್ರಿಯ ಜಯಮನತ ಎಳುತುಮಿಳಿಸವಾಗ ಜಾಮನದಿ ಅಲ್ಲ ಸಾಂಸ್ಕ್ರಿಟಮು ಉಂಟ ಉಂಡ ಎಳುತು ನಂಬರ್ ಸತ್ತ ಕಡಪಯಾದಿ ಸಂಖ್ಯಾಮನಿ ಮನನ್ ಜಾ ಅವಿನು ಕ ಖ ಗ ಘ ங ಚ ಛ ಜ 8 ಅದು ಯಾ ಯಾಮ್ನ ಮಣ್ಣು ಎರಲವ ಯಾ 1 81 తెల్ల ప్యూరిత ಇಲ್ಲ 81 ಮನ 18 ಆಗ ಎಲ್ಲ ಮುಳಿ ಜಯಮನತ 18 ಬೇರೆ ಆಗ 18 ಮನತ ಚಿಕ್ಕ ವಿಶೇಷ ನಂಬರು. ಆತ ಏನು ಅವಿನ ಎಲ್ಲ ಸಂಗಾಡಿ ಎಲ್ಲ ಆದಿ ಪರ್ವ ಮುಜ್ಜ ಜ ದುಸರ ಪರ್ವಂ ಅವರ್ಯ ಸಭಾ ಪರ್ವಮನೆ ಅವರ್ಯ ಎಲ್ಲ ಸಭಾ ಪರ್ವಮು ಏನ ಮಯನ್ ಕಾಯ್ತಿ ತುಂಗೋಕೆನ್ನ ಮಿನಿ ಮೆನರ್ಯ ಮೊರ ಜೀವಿತ ಚಾಟ್ರಿಯ ಮಿನಿ ಅರ್ಜುನ ಜೋಳ್ ಮೆನರ್ಯ ಅರ್ಜುನ ಮೆನರ್ಯ మీ కొన్ని ప్రతి ఉపకారం ప్ర హుడి కండ్రిని తో ఉదవి కెరియ బా తెవచి మోతే కొన్ని కెన్నగోమనరి கைமாறு வேண்டா கடப்பாடு மாறி மாட்டு என்னாட்டும் கொல்லோ உலகு வெனிகನು வள்ளுவர் மொழி ಸಂಗೀತ ಪೋಸ್ ಪೊಡರಸ್ ಪೋಸ್ ಅವಜಳ್ ಕಾಯ್ದೆ ಎದುರು ಸಾರಸ್ಗೆ ಯಂಬ್ಳಿ ತನ್ನ ಕಡಮೆ ಭುಲೋಗಸಿ ಚೊಕಟ ನಮನಿ ಪೋಸ್ ಪಡರಿಯ తెల్ల ಮಾರಿ ಅವಿನ ತೋ ಚೊಕ್ಕಡ ನಮನಿ ಮಿತ ಉದವಿ ಕರೆ ಅವನಿ ಅರ್ಜುನ್ ಮನಾಸಿ మీ కొన వెళ్దాం మీ కాಯ್ದು ఉంటే ಮಿತಿ ಕೃಷ್ಣ ತುಮಿ ಸಂಗ మీ ಕಾಯ್ಕೆನ್ನ ಮನಸ್ಸಿನ ಉಡನ ಕೃಷ್ಣಾವಿನ ತೋ ಅವಿನ ಉಂಡ ಮಣಿಮಂಡಪಂ ಬಂದಿ ಕೊಟ್ಟಿಯಲ ಮಾರಿ ರಾವಣ తెల్ల ಮಾರಿ ಉಂಟ ಬಂದಿದೆ ನನ್ನ ಮನರಿ ಸಕಸ್ ಬಂತಿ తెల్ల ಮಣಿಮಂಡಪము ವಿಶೇಷ ಬಂದರ್ಯ తెల్ల ಮಣಿಮಂಡಪಂ ಕೋಲ ಬಂದೇಸಿ ಕೋನ ಕೋನ తెల్ల ಮಾಮ ಆಶ್ಚರ್ಯಂಗನ್ ಕಾಯಿ ಕಾಯಿ ಹೊದಸಿ ಮನ ತಪುರ ಲೌತಾವಾರು ಆಮಿ ಸೇಂಗ ಅತ್ತ ಹಿಂದ ಸೇತ ಮಾಮು ಕೋನ ಶುಂಬನ್ಗೆ ಉಪಸ್ ಮಂದಿದನ್ ಕೋನ ಮೊರಾಸಿ ತಿರೋತ್ತಮ ಯಾವಿ ಆಸ್ತಪಡಿ ಕೋನ ಕೆರಾಸಿ ಇದನ್ನ ಮಲ್ಲಿಯಾಸಿ ಮನತಸಿಯ ಅದು ಅರ್ಜುನನು ಕಾವುಚಿ ತಡ ಮಾಂಸೊಟ್ಟಿಗೆನು ಬರಾಟ್ ಜನ ಹೊಯಸಿ ತನ್ನ ತಲೆ ಗಾಯನ ಕಬಡ ತಗುಚಿ ಅಂಬುಗಿನ್ ಬಿಲ್ಗಿನ ಅಂಬು ಕಳ್ಳ ತಗುಚಿ ಅಂದಪುರಂ what ಜನ ಪೊಳ್ಳಿಯ ತೆಗುಚಿ ಒಂಟ ಹೊಸು ತೀರ್ಥ ಯಾತ್ರೆ ಜನ ಮೆನಿನ ತೆಡ್ಸೊಡಿ ಔಡಿಯ ಅವೆತ್ತ ವರ್ಷ ಮೊದಲ ಉಲೂಪಿ ಮನತಕ ಹೊರಾಟ್ಕೆಲ ರಸಿ ಚಿತ್ರಾಂಗದೆ ಹೊರಾಟ್ಕೆಲ ರಸಿ ಹೊಜಾದು ಸುಭದ್ರೆ ಹೊರಾಟ್ಕಲ ರೇ ಸುಭದ್ರೆ ಹೊರಾಟ್ಕಲ ತವಳು ಕೃಷ್ಣ ಭಗವಾನು ತನ್ನ ಸಂಘ ಯೋಸನ ಧಾನು ಒಂಡ ಸನ್ಯಾಸಿ ಮಾರಿ ಕೆಲ್ಲಿಗಿನು ಜಾದು ಹೊರಾಟ್ಕೆಲ್ಲಿ ಅಮನಿ ತೆಲಸಿಯ ಜಾದು ಅಗ್ನಿ ದೇವನು ಸನಿ ಮಂದಂ ಹೊಯ್ಯಿರಿಯ ಅಜಿರ್ನ ಹೊಯ್ಯಿರಿಯ ಕಾಂಡವನಂ ಜಳ್ನವಿನಿಮಿ ಉದವಿ ಮೌರ್ಯ ಅರ್ಜುನನ್ ಜೊಳ್ಕೆನ ಕೇಶ ಜೋಳು ಉದವಿ ತವಳಿಸಿ ವರ್ಣ ಭಗವಾನ್ ಸಂಜಯ್ ಕಾಂಡವ ಹೇಗೆ ಗಾಂಡಿವ ಮತ್ತ ಬಿಲ್ಲು ತೆಗ ಧೈರ್ಯ ಜಾಡ ರೆತ್ತು ಚಾರ್ ಘೋಡ ಸಂಗಾಡಿ ಮೊಟ್ಟ ದೈವಿಕ ರಥಂ ಧೈರ್ಯ ಇದು ಅಂಬುರಾ ತುಣಿ ಇಕ್ಕೆ ಬಾಣಂ ಹೆಡಕಾಯ್ ಹೆಡ್ತಾ ಹೆಡ್ತಾ ಅವಲೇರನ ಬಾಣ ಮಸ್ಕಿ ಥೋಲ ತಗನ ಅಂಬುರಾ ತುಣಿ ಬೆನ್ಮನ ತೆಲ ಧೈರ್ಯ ಜಾ ಕೃಷ್ಣ ಭಗವಾನ್ ಜೋಳು ತೆಂಗವಿನು ಸುದರ್ಶನ ಚಕ್ರಂಕೆನು ಒಂಡ ಗದೈ ಧೈರ್ಯ ನೆನೆಸ್ಕಿ ಸೇಯ ಜಾ ಕೂದನ ಮೊರ್ಯ ತಕ್ಷಕನ್ ಮನತ ಸಾಬು ತೆಂಚಿಲಿ ಜೇಡ್ರಿಯ ಮುದುಲ ಜೇಡಿ ಹೊದ್ರಿಯ ಜಳತೋಳ್ ನೀದಲ್ಲ ತಲೆಮಾರಿ ಮಯ ನವಿನು ತೆಂಚಾಡ ಮಿನಿ ಮನರಿಯ ಅಸುರ ಸಿಪ್ಪಿ ಇಂಗ ತೆಂಚಟ್ಟರಿಯ ತೆಲ ಉಚಿತ ನಾವಿನು ಮೊ ತೆಂಚಡ್ರಿಯ ಮಜ್ಜೀವ್ ತೆಂಚಡ್ರಿಯ ಮಿ ಕಾಯ್ದಿಕೆ ನಮನತೋಳ್ ಅಂಡ ಮಂಡಪಂ ಪಾನ ಬಂದಿದನ ಸ್ಪೆಷಲ್ ಕನ್ ಕೊಟ್ಟಿ ತಲ ಮಾರ್ ಹಾವನ ಮನರಿಯ ತಲ ಮಂಡಪಂ ಬಂದರಿಯ ಕೋನ ಮನತೆ ತವಾರ್ ಸಿಂಗ ಮನಿನು ಎಲ್ಲ ಸಂಗಾಡಿದ್ದ ಸಡರಿಯ ಅಥವಾ ಶಾಂತಿ ಪಾಡ ಮನಸ್ಸು. ಓಂ ಸರ್ವೇಷಾಂ ಸ್ವಸ್ತಿರ್ಭವತು ಸರ್ವೇಷಾಂ ಶಾಂತಿರ್ಭವತು ಸರ್ವೇಷಾಂ ಪೂರ್ಣಂ ಭವತು ಸರ್ವೇಷಾಂ ಮಂಗಳಂ ಭವತು ಸರ್ವೇ ಭವಂತು ಸುಖಿನಃ ಸರ್ವೇ ಸಂತು ನಿರಾಮಯಾಃ ಸರ್ವೇ ಭದ್ರಾಣಿ ಪಶ್ಯಂತು ಮಾ ಕಶ್ಚಿತ್ ದುಃಖಭಾಗ್ ಭವೇತ್. ಅಸತೋ ಮಾ ಸದ್ಗಮಯ ತಮಸೋ ಮಾ ಜ್ಯೋತಿರ್ಗಮಯ ಮೃತ್ಯೋರ್ಮಾ ಅಮೃತಂ ಗಮಯ. ఓం పూర్ణమద పూర్ణమిదం పూర్ణాత్ పూర్ణముదచ్యతే పూర్ణస్య పూర్ణమాదాయ పూర్ణమేవావశిష్యతే. ఓం శాంతి శాంతి శాంతి. హరి ఓం. శ్రీ గురుభ్యో నమః. హరి ఓం.